ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܝܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܐܕܝܘܡ ܬܦܩܬܢ ܝܠܗ ܥܡܘܟܘܢ. ܚܕܟܡܐ ܐܚܪܢܐ ܒܬ ܦܬܚܚ ܠܗܘܢ ܬܠܝܦܘܢ̈ܐ ܘܒܬ ܗܡܙܡܚ ܒܘܬ ܕܐܗܐ ܡܬܐ ܕܒܒܠܘ. ܐܗܐ ܡܬܐ ܪܒܐ ܐܢܫ̈ܐ ܟܪܝܒܐ ܝܢܐ، ܩܕ ܐܪ̈ܥܬܝܗܝ ܦܝܫܐ ܝܢܐ ܙܘܒܛܢ̈ܐ، ܚܕܟܡܐ ܒܐܡܪܐ ܙܘܒܢ̈ܐ ܝܢܐ، ܚܕܟܡܐ ܒܐܡܪܐ ܙܘܒܛܢ̈ܐ ܝܢܐ. ܒܛܥܢܚ ܡܢܬܐ ܡܢ ܩܝܘܡ̈ܐ ܕܝܢ ܕܝܢܐ ܓܘ ܦܪܠܡܢ، ܩܕ ܚܫ ܠܗܘܢ ܘܨܚܨܘܝܐ ܝܠܗ ܠܕܐܗܐ ܩܨܬ. ܚܕܟܡܐ ܒܐܡܪܐ ܡܪܐ ܕܐܪ̈ܥܬܐ ܙܘܒܢ̈ܐ ܝܢܐ. ܚܕܟܡܐ ܒܐܡܪܐ ܐܪ̈ܥܬܐ ܐܚܪ̈ܢܐ ܕܝܢ ܠܐ ܝܘܚ ܒܝܕܥܝܐ ܡܢܝ ܝܠܗ ܙܘܒܢܝܗܝ. ܚܕܟܡܐ ܒܐܡܪܐ ܡܘܚܬܪ ܘܚܬܪ ܬܠܬܐ ܓܢܬ̈ܐ ܡܢܗ، ܐܢܝ ܕܐܗܐ ܫܘܠܐ ܥܒܝܕܘܗ ܝܢܐ ܕܠܐ ܝܕܥܬܐ ܕܡܬܐ. ܡܬܐ ܝܢܐ ܓܘܗ ܩܘܪܒܐ ܠ33 ܒܬܘܬ̈ܐ. Actually ܝܢܐ ܬܠܬܝ ܒܬܘܬ̈ܐ، ܝܢܐ 33 ܟܠܦܬ̈ܐ. ܝܠܗ ܩܘܪܒܐ ܠ9 ܟܝܠܘܡܬܪ̈ܐ ܡܢ ܡܕܝܢܬܐ ܕܢܘܗܕܪܐ، ܕܗܘܟ. ܝܠܗ ܪܒܐ ܫܦܝܪܬܐ، ܝܠܗ ܓܘ ܛܘܪ̈ܢܐ. ܐܢܐ ܚܙܝܘܢ ܩܡ ܙܘܕܐ ܡܢ 50 ܫܢ̈ܐ، ܒܣܬܢ̈ܐ ܫܦܝܪ̈ܐ ܐܝܬ ܗܘܐ، ܚܕ ܕܘܟܬܐ ܕtourist ܝܠܗ. ܐܝܢܐ ܗܕܝܐ ܙܐ tourist ܒܥܝ ܓܪܘܣܝ ܠܗ، ܩܕ ܗܠܒܬ ܐܢܝ ܡܪܐ ܙܘܙ̈ܐ ܒܥܝ ܥܒܕܝ ܚܕ ܕܘܟܬܐ ܕtourist ܬܡܐ ܚܝܠܢܬܐ، ܐܝܢܐ ܠܐ ܥܒܕܝ ܗܘܘ ܠܗ ܒܫܩܠܬܐ ܕܡܘܠܟܢ̈ܐ ܕܒܢܝ̈ ܐܘܡܬܢ ܓܘ ܕܐܗܐ ܡܬܐ ܕܒܒܠܘ. ܐܗܐ ܡܬܐ ܣܗܡܐ ܙܘܕܐ ܝܢܐ ܡܢ ܥܫܝܪܬ ܕܒܣ، ܟܪ̈ܣܛܝܢܐ ܐܬܘܪ̈ܝܐ ܓܘ ܒܒܠܘ. ܐܝܢܐ ܐܙܠܚ ܚܙܚ ܠܕܐܗܐ video ܕܝܢܐ ܐܢܫ̈ܐ ܟܪܝܒܐ ܘܗܡܙܘܡܐ ܝܢܐ ܩܡܘܕܝ ܐܗܐ ܫܘܠܐ ܘܡܢܝ ܥܒܝܕܘܗ ܝܠܗ، ܐܘܦ ܐܢܝ ܠܐ ܝܢܐ ܒܝܕܥܝܐ. ܐܗܐ ܡܬܐ ܦܝܫܬܐ ܝܠܗ ܣܗܡܐ ܙܘܕܐ ܙܘܒܢܬܐ، ܚܕܟܡܐ ܣܗܡܐ ܕܝܗ ܒ2005، ܐܝܢܐ ܠܐ ܝܢܐ ܝܕܝܥܐ ܐܢܫ̈ܐ ܕܡܬܐ ܗܠ 2012 ܘܚܕܟܡܐ ܡܢܝܗܝ ܗܕܝܐ. ܚܕܟܡܐ ܒܥܝ ܗܘܘ ܒܢܝ ܗܘܘ ܒܝܬܐ ܓܘ ܐܪ̈ܥܢܝܗܝ، ܣܒܒ ܓܒܝܪܝ ܘܒܥܝ ܦܠܝ ܗܘܘ، ܝܥܢܝ ܩܕ ܗܘܝ ܠܗܘܢ ܓܘ ܕܗܝ ܥܦܪܐ ܕܝܗܝ، ܒܐܡܪܐ ܗܕܝܐ ܐܚܬܘܢ ܠܐ ܡܨܝܬܘܢ، ܐܗܐ ܐܪܥܐ ܠܐ ܝܠܗ ܕܝܘܟܘܢ. ܗܪ ܗܕܐ ܙܐ ܐܢ ܕܘܟܢ̈ܐ ܕܝܢܐ ܥܒܕܐ ܐܝܬܢ ܥܝܢܬ̈ܐ ܕܡܝ̈ܐ، ܐܢ ܐܢܐ ܥܝܢܬ̈ܐ ܟܡ ܠܗܘܢ، ܝܥܢܝ ܡܝ̈ܐ ܠܝܬܢ. ܐܢܐ ܐܬܘܪ̈ܝܐ ܕܝܢ ܓܪܓ ܦܠܛܝ ܡܢ ܕܗܝ ܡܬܐ، ܣܒܒ ܚܝܘܬܐ ܐܚܪܢܐ ܠܐ ܗܘܝ ܠܗܘܢ، ܘܒܬ ܗܘܝ ܚܘܪܕܝܐ ܒܢܘܟܪ̈ܝܐ. ܗܕܝܐ ܐܙܠܚ ܚܙܚ ܠܗ ܐܗܐ video ܘܒܕܪܢ ܥܡܘܟܘܢ ܘܒܬ ܦܬܚܚ ܠܗܘܢ ܬܠܝܦܘܢ̈ܐ ܘܫܩܠܚ ܬܚܡܢܝܬܘܟܘܢ ܘܚܝܠܘܟܘܢ. ܚܕܐ ܐܚܪܬܐ ܒܥܝܢ ܛܥܢܢ ܡܢܬܐ ܡܢ ܩܝܘܡ̈ܢ ܩܕ ܚܫ ܠܗܘܢ ܐܣܬܘܚܒܪ ܠܗܘܢ ܠܡܬܐ ܕܒܒܠܘ. ܘܗܠ ܗܕܝܐ ܐܢܝ ܨܚܨܘܝܐ ܝܢܐ ܐܝ ܕܡܓܕ ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ. ܐܕܝܘܡ ܐܢܐ ܗܘܡܙܡ ܠܝ ܚܕ ܡܢ ܚܕ ܒܪܘܢܐ ܕܐܗܐ ܡܬܐ، ܫܡܗ صباح، ܐܘܢ ܕܐ ܪܒܐ ܡܛܥܢܘܬܐ ܝܗܒ ܠܗ ܩܐܠܝ. ܐܙܠܚ ܚܙܚ ܠܗ ܐܗܐ ܚܙܘܐ، ܘܒܬܪ ܕܗܝܓܗ ܡܕܥܢܘܟܘܢ، ܒܕܪܢ ܥܡܘܟܘܢ، ܦܬܚܚ ܠܗܘܢ ܬܠܝܦܘܢ̈ܐ ܐܝ ܕܡܓܕ ܚܕܟܡܐ، ܐܢܐ ܕܐ ܥܓܙܢ ܟܪܝܒܢ ܪܒܐ، ܗܠ ܐܝܡܢ ܐܢܐ ܡܢܕܝܢ̈ܐ ܒܬ ܗܘܝ، ܐܝܢܐ ܗܠܐ ܠܐ ܝܘܚ ܒܝܕܥܝܐ ܐܢ ܕܝܢܐ تجاوزات ܝܢ ܐܚܢܢ ܒܓܢܢ ܡܘܠܟܢܢ ܙܘܒܢܐ ܝܠܗ. ܐܙܠܚ ܚܙܚ ܠܗ. كله، كله بيت. يلا مقبرة مرة ثانية. هذا خامة كمان. ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܝܘܚ ܓܘ ܡܬܐ ܕܒܒܠܘ. ܐܝܐ ܐܪܥܐ ܕܚܙܝܐ ܝܠܗ، ܕܩܡ ܡܚܙܚ ܠܗ، ܟܠܗ ܝܠܗ ܦܝܫܬܐ ܙܒܝܛܬܐ. ܘܐܘ ܒܝܬ ܕܝܬܘܢ ܚܙܝܐ ܝܠܗ ܕܐܘܐ ܡܝܩܪܐ. ܫܠܡܐ ܥܠܘܟ، ܫܡܘܟ ܒܫܝܢܐ. صباح شمشون. صباح، ܡܘܕܝ ܝܠܗ ܩܨܬ؟ ܡܨܬ ܐܡܪܬ ܠܢ ܚܙܚ ܐܬ ܒܘܫ ܓܘ واقع ܕܒܝܬܘܟ ܒܘܫ ܝܠܗ ܓܘ ܕܐܝܐ ܐܪܥܐ. ܗܝܡܢ، ܒܝܬܝ ܕܘܠܗ ܐܟܐ ܒܒܢܝܐ، ܐܟܐ سياحة ܐܬܐ ܠܗ 56 ܕܘܢܡ̈ܐ. ܐܝܬܠܢ ܟܪܡܢܐ ܠܐܟܐ ܒܘܫ 150 ܫܢ̈ܐ عمر ܕܝܢ. سياحة ܟܠܗ ܥܒܕܬ ܠܗ ܛܒܘ ܒܫܢܬܐ 2005 ܘܠܐ ܝܕܥܚ ܒܝܗ. ܘܗܝ ܠܐ ܬܐ ܐܢܫ̈ܐ ܟܠܗ سندات ܘبلدوزرات ܦܠܚܐ ܟܠܗ قرب ܕܡܬܐ. ܘسياحة قرب ܕܡܬܐ. ܘحجي مشهور ܙܐ. 300 ܕܘܢܡ̈ܐ ܡܙܒܢܐ ܡܢ ܡܠܐ ܟܪܫܬܘܝ 350. ܟܪܘܢ ܡܬܐ ܒܘܫ ܡܢ 700 ܕܘܢܡ̈ܐ ܩܡ ܙܒܛ ܠܗ، ܘܒܫܟܝܐ ܠܐܟܐ ܠܐܟܐ ܘܟܡ ܕܝܠܗ ܦܝܕܐ. ܐܝܐ سياحة ܙܐ ܐܬܐ ܠܗ ܠܐܟܐ، ܚܙܝ ܡܘܕܝ ܝܠܗ ܥܒܕܐ. ܘܬܡܐ ܡܠܐ ܡܬܐ ܒܙܘܢܐ ܐܬܐ ܠܗ، حصة ܕܝܗ ܡܙܒܢܐ ܠܗ، ܐܘܐ ܛܘܪܐ ܟܠܗ ܩܡ ܙܒܛ ܠܗ، 10، 15 ܕܘܢܡ̈ܐ ܝܠܗ ܒܘܫ ܙܘܕܐ. ܝܥܢܝ اتفاق ܝܠܗ ܡܢ ܡܬܐ ܩܕ ܡܙܒܢܘܬܘܢ ܠܗ ܐܝܐ ܐܪܥܬܐ ܝܢ ܕܐܟܝ؟ ܠܐ، ܠܐ، ܠܐ اتفاق، ܫܘ. ܘܒܝܬܘܟ ܡܘܕܝ ܝܠܗ ܩܨܬ ܕܝܗ؟ ܝܥܢܝ ܡܘܕܝ ܡܬܐ؟ ܒܝܢ، ܐܝܟ ܕܐܝܩܐ ܝܠܗ ܒܝܬܝ، ܫܒܥܐ ܬܡܢܝܐ نفر، ܐܡܝܪܝ ܦܝܫܢ ܓܘܕܐ، ܐܝܐ ܒܕܪܐ ܕܝܝ ܗܘܐ ܠܗ. ܚܛܐ ܘܨܪܝ ܕܘܪܚ ܐܡܝܪܝ ܒܢܝ ܚܕ ܒܝܬܐ. ܒܢܝ ܐܟܐ ܘܫܟܝܠܐ ܠܝ، ܫܟܝܠܐ ܠܝ على أساس ܓܘ ܕܐܝܐ ܕܪܣܢܝ ܐܡܝܪܗ، ܠܐ ܒܪܝܐ ܒܢ ܠܐ ܒܢ. ܡܗܡܐ ܐܝܟܐ ܐܙܠܢ. ܐܢ ܓܘ ܡܬܝ ܠܐ ܡܨܢ ܒܢܐ، ܡܐ ܐܝܟܐ ܐܙܠܢ. ܒܣܝܡܐ. ܒܣܝܡܐ. ܐܟܐ ܗܘܠܗ ܦܠܚܐ ܚܙܝܬ. ܐܘܐ ܟܪܡܐ ܝܠܗ. ܐܘܐ ܒܝܬܐ ܝܠܗ، ܐܢܐ ܟܪܡܢܐ ܝܗܘܐ. ܘܐܘܐ، ܝܥܢܝ، ܐܘܦ ܐܝܐ ܒܝ ܦܠܫܝ ܠܗ. ܐܘܦ ܐܝܐ ܗܠ ܐܟܐ ܝܠܗ حدود على أساس، ܒܣ ܗܘ ܠܐ ܡܚܪܛܝ ܠܗ ܡܐ ܐܢܐ ܡܐ ܒܥܪܦ. ܘܐܝܬ ܠܝ ܟܪܡܐ ܬܡܐ ܐܘܦ ܐܘܙܠ ܠܗ، ܐܝܬ ܠܝ ܚܕ ܫܘܦܐ ܕܚܛܐ ܬܡܐ ܐܘܦ ܐܘܙܠ ܠܗ. ܘܟܪܡܐ ܐܚܪܢܐ ܐܝܬ ܠܝ ܬܡܐ ܐܘܦ ܐܘܙܠ ܠܗ. ܘܠܐ ܝܠܗ ܒܣ ܕܝܘܟ، ܟܠܗ ܡܬܐ ܝܠܗ. ܐܢܐ ܐܝܬ ܠܝ ܕܝܝ ܕܓܢܝ ܝܠܗ. ܝܥܢܝ ܠܐ. ܐܝ، ܘܐܢܐ ܕܡܬܐ ܟܠܗ ܟܪܡ ܡܬܐ ܝܠܗ. ܟܠܗ ܟܪܡ ܡܬܐ ܝܠܗ. ܐܝ، ܟܠܗ ܟܪܡ ܡܬܐ ܝܠܗ. وخاصة ܪܒܐ ܕܝܓܝ ܢܦܠܐ ܝܠܗ ܓܘ، ܘܐܢܐ ܐܚܪܢܐ ܟܠܗ ܕܡܬܐ ܝܠܗ، ܟܪܡ ܡܬܐ ܝܠܗ. ܝܥܢܝ ܐܠܗܐ ܠܐ ܩܒܠ ܠܗ. ܗܕܝܐ ܝܠܗ ܟܦܝܫܐ ܐܢܫ̈ܐ ܡܬܐ، ܡܘ ܒܥܝ ܥܒܕܝ؟ ܟܠܗ ܒܥܝ ܐܡܪܝ ܠܗ ܒܚܙ ܕܝ ܡܢܕܝ تجاوزات ܝܠܗ ܥܒܕܐ ܒܫ ܡܬܐ ܕܝܗ. ܡܬܐ ܕܒܒܠܘ ܝܠܗ. ܐܝ، ܡܬܐ ܕܒܒܠܘ. ܐܝܐ ܝܠܗ ܡܬܐ ܕܒܒܠܘ. ܡܐܟ ܕܝܬܘܢ ܚܙܝܐ ܝܠܗ. ܐܝܢܐ ܐܢ ܗܘܐ ܠܗ ܐܝܐ ܗܕܟܐ، ܝܥܢܝ ܡܘܒܪܐ ܐܚܪܢܐ ܝܠܗ ܡܙܒܢܬܐ، ܘܡܘܒܪܐ ܦܝܫܬܐ ܙܒܝܛܬܐ. ܝܥܢܝ ܦܝܫܝ ܒܣ ܐܢܐ ܣܗܡܐ ܒܝܬܐ. ܐܚܟܝ. ܐܢܐ ܝܠܗ ܚܕܟܡܐ ܡܢ ܐܢܫ̈ܐ ܡܬܐ، ܗܘܠܗ ܟܦܫܐ ܠܐܟܐ، ܩܕ ܐܡܪܝ، ܩܕ ܐܢܐ ܐܗܐ ܐܢܫ̈ܐ، ܐܢ ܗܘ ܫܘܠܐ ܕܝܬܘܢ ܗܘܠܗ ܠܐ ܝܠܗ ܕܘܙ. ܗܡܙܡܚ ܡܢ ܕܐܝܐ ܡܝܩܪܬܐ. ܫܠܡܐ ܥܠܟܝ. ܫܠܡܐ ܒܫܝܢܐ. ܡܘܕܝ ܝܠܗ ܒܪܝܐ ܓܘ ܡܬܐ ܕܒܒܠܘ؟ ܐܢܐ ܠܐ ܝܕܥܚ، ܟܠ ܝܘܡ ܚܕ ܫܘܦܐ ܠܬܝܬܐ ܘܡܕܪܣܐ ܐܪ̈ܥܢܐ ܘܫܩܠܐ ܐܪ̈ܥܢܐ. ܡܘܕܝ ܝܠܗ ܩܨܬ ܠܐ ܚܕܝܐ، ܐܝܢ ܡܙܒܘܢ ܠܐ ܚܕܝܐ. ܡܪܐ سياحة ܠܐ ܝܗܒܠܬܐ ܠܗ. ܕܐܟܝ ܝܠܗ ܫܩܠܐ ܐܪ̈ܥܢܐ ܕܝܢ ܣܘܪܝܐ، ܝܥܢܝ ܐܚܢܝ ܣܘܪܝܐ ܕܠܐ ܡܪܘܬܐ ܦܝܫܠܢ. ܒܥܝ ܡܪܩܝ ܠܢ، ܕܐܟܝ ܝܠܗ ܡܪܘܩܐ ܠܐ ܝܕܥܚ. ܟܠ ܝܘܡ ܚܕ ܐܪܥܐ ܝܢܐ ܫܩܝܠܐ. ܗܕܝܐ ܬܡܐ ܗܘܠܗ ܡܚܝܐ ܫܘܦܐ ܐܘܦ ܐܢ ܒܒܠܘ ܟܠܗ ܐܢܫ̈ܐ ܕܒܒܠܘ ܡܝܬ ܐܝܢܐ ܝܠܗ، ܐܘܦ ܐܝܕܝ ܡܒܪܙܝܠܐ ܐܠܢ. ܝܥܢܝ ܗܘܠܗ ܡܪܘܩܐ ܠܢ ܒܚܒܪܚ، ܐܚܢܝ ܡܫܝܚܝ̈ܐ ܗܘܠܗ ܡܪܘܩܐ ܠܢ ܡܕܝܐ ܡܬܐ. ܗܘܠܗ ܟܠܢ ܒܬܘ̈ܬܐ ܩܘܪ̈ܕܝܐ ܠܐܟܐ، ܒܕܐ ܝܠܗ ܐܢܝ ܕܠܐܟܐ ܗܝܟ ܚܕ ܠܐ ܝܠܗ ܚܫܐ ܐܠܝܗܝ. سياحة ܠܐ ܝܠܗ ܚܫܐ ܐܠܝܗܝ، ܩܡܘ ܠܐ ܒܫܬܐ ܠܒܒܠ، ܕܠܐ ܡܪܘܬܐ ܝܠܗ. ܠܝܬ ܠܢ ܗܝܟ ܚܕ ܒܩܪ ܐܠܢ. ܒܣ ܐܢܐ ܡܚܙܐ ܠܝ إنه ܡܪܐ ܐܝܬ ܚܕܟܡܐ ܡܢ ܐܢܫ̈ܐ ܡܬܐ ܩܕ ܡܘܩܥܐ ܩܐ ܡܙܒܢܬܐ ܕܐܝܐ ܥܦܪܐ. ܐܝܐ ܗܕܟܐ ܝܠܗ ܡܪܐ، ܐܝܢܐ ܐܢܫ̈ܐ ܡܬܐ ܟܠ ܕܝܚ ܒܩܘܪܐ ܠܗ ܡܪܐ ܠܐ ܝܘܚ ܐܚܢܝ ܡܙܒܢܐ. ܟܠ ܕܝܚ ܡܪܐ ܠܗ ܡܪܐ ܐܢܐ ܠܐ ܡܙܒܢܐ، ܐܢܐ ܠܐ ܘܩܥܐ. ܟܠܗ ܗܘܠܗ ܡܪܐ ܠܐ ܝܘܚ ܥܒܝܕܐ ܗܝܟ ܡܢܕܝ. ܗܡ ܕܐܟܝ ܝܠܗ ܫܩܝܠܐ ܐܪ̈ܥܢܐ. ܗܘ ܕܚܙܝܐ ܟܡܐ ܐܪ̈ܥܢܐ ܫܩܝܠܐ، ܗܘܠܗ ܡܘܟܠܝܐ ܒܐܘܐ، ܗܘܠܗ ܒܢܝܐ ܒܝܬܐ ܓܘ ܐܪܥܐ ܕܒܒܠܝܐ، ܩܡ ܡܟܠܝ ܠܗ ܡܪܐ ܠܐ ܐܝܐ ܐܪܥܐ ܠܐ ܝܠܗ ܕܝܘܟ، ܗܘ ܚܙܘܝܢ ܠܗ. ܐܢ ܠܐ ܡܙܘܒܢܐ ܠܗ ܚܕܟܡܐ ܐܢܫ̈ܐ، ܐܢ ܠܐ ܐܢܫ̈ܐ، غير ܐܡܪ ܫܡܢܝ ܡܢܝ ܝܠܗ. ܐܢ ܙܘܙ̈ܐ ܕܝܠܗ ܫܩܝܠܐ ܗܘ ܐܢܫܐ، ܠܐ ܝܠܗ ܐܪܥܐ ܕܝܗ، غير ܝܗܒܠ ܠܗ ܩܐ ܡܪܐ ܕܝܗ. ܝܐ ما يخالف، ܚܠܝ ܚܘ ܚܕ ܚܝܠܐ ܕܝ، ܗܠܘ ܩܕ ܐܚܪܢܐ. ܘܐܚܢܝ ܠܐ ܒܥܝܚ ܫܘ تعويض، ܐܪܥܐ ܠܐ ܫܩܠܝ ܠܗ ܘܠܐ ܦܠܛܝ ܠܗ ܡܐܟܐ. ܘܠܐ ܥܒܕܚ ܚܕ ܐܘܪܚܐ ܩܕ ܡܪܩܝ ܠܗ ܡܐܟܐ. ܐܚܢܝ ܟܠܗ ܐܝܐ ܒܒܠ 20 ܒܬ̈ܐ ܝܠܗ. ܒܣܡܬܐ ܪܒܐ. ܪܒܐ ܒܫܝܢܐ. ܐܢܐ ܐܪܥܐ ܕܝܠܗ ܡܪܐ ܙܒܝܢ ܠܗ مشهود. ܐܝܢܐ ܡܢ 300 ܕܘܢܡ̈ܐ، ܡܐܟ ܕܝܠܗ ܡܪܐ، ܐܘܐ ܛܘܪܐ ܟܠܗ ܦܝܫܐ ܙܒܝܛܐ ܝܠܗ. ܝܥܢܝ ܐܢܐ ܟܠܗ ܝܠܗ ܦܝܫܐ ܣܪܝܛܐ. ܡܬܐ ܕܒܒܠ. ܐܝܐ ܡܬܐ ܕܒܒܠ ܝܠܗ. ܐܝܟܐ ܕܡܪܐ ܐܢܐ ܫܘܒܠܬ ܝܠܗ، ܝܥܢܝ ܥܦܪܐ ܕܙܘܕܢ̈ܐ ܫܩܝܠܐ ܡܢܝܗܝ؟ ܐܘ ܒܝܬܐ ܕܝܠܗ ܒܢܝܐ، ܐܘ ܩܗܘܐܝ. ܗܐ. ܐܘ ܗܘܠ ܠܐ ܝܕܥܚ ܡܢܕܝ ܙܒܝܢ ܬܡܐ ܫܝ، ܘܗܘܠ ܗܪ ܡܚܝܐ ܫܦܪ. ܗܕܝ ܚܕܟܡܐ ܐܬܝ ܫܦܪ ܕܝ ܐܟܐ ܒܪܙܐ ܝܢ ܒܒܠ. ܣܒܒ ܠܝܬ ܡܢ بعد ܐܝܢܐ ܡܐܝܟܐ ܨܠܝ ܩܕ ܨܠܝܐ. ܐܢ ܒܪܙܐ ܝܢܐ ܐܚܪܢܐ ܟܠܗ ܡܬܐ. ܝܥܢܝ ܐܘ ܠܐ ܝܠܗ ܦܝܫܐ ܡܙܘܒܢܐ ܡܢ ܡܬܐ؟ ܐܘܦ ܗܘ ܗܘܠ ܡܪܐ ܙܒܝܢ ܠܗ، ܐܝܢܐ ܙܘܒܢܐ ܠܐ ܝܕܥܚ. ܗܝܟ ܚܕ ܠܐ ܝܕܥ ܐܝܢܐ ܙܘܒܢܐ ܠܗ ܩܠ ܕܝܗ. ܗܘܠ ܣܝܓܢ ܡܛܐ ܬܡܐ ܚܙܐ ܣܝܡ ܕܝܠܗ ܡܘܬܝܐ ܗܠ ܘܗܢܐ. ܐܘ برج، ܗܠ ܬܡܐ ܗܘܠ ܡܘܬܝܐ ܣܝܡ. ܐܝ ܟܠܗ ܒܢܝܐ ܝܠܗ، ܡܘ ܒܢܝܐ ܠܐ ܝܕܥܚ. ܝܥܢܝ ܐܚܢܢ ܦܝܫܠܢ ܓܘ ܦܠܓܐ، ܓܘ ܟܠܐ. ܒܣ ܦܝܫܐ ܠܘܟܘܢ ܒܬܘ̈ܬܐ، ܐܢܐ ܒܬܘ̈ܬܐ. ܒܣ ܒܬܘ̈ܬܐ، ܐܘܦ ܐܢ ܒܬܘ̈ܬܐ ܠܐ ܝܠܗ ܛܦܘ. ܒܣ ܐܢܐ ܒܬܘ̈ܬܐ ܦܝܫܐ ܠܘܟܘܢ. ܕܚܙܝܐ ܐܕܝܘܡ ܐܢܫ̈ܐ ܕܒܒܠ ܗܘܠܗ ܟܦܝܫܐ ܟܠܗ. ܐܢܐ ܚܕܟܡܐ ܐܬܪ̈ܝܬܐ ܩܘܪܕܝܐ ܝܠܗ، ܐܘܦ ܐܢܝ ܐܬܝܐ ܝܠܗ. ܗܕܝܐ ܬܦܩܚ ܡܢ ܫܡܘܟ ܒܫܝܢܐ؟ ܒܣ ܝܫܘܥ. ܪܒܝ ܒܣ، ܡܨܬ ܡܕܥܬ ܠܢ ܚܕܟܡܐ ܒܘܫ ܚܕ ܡܢܕܝ ܨܦܝܝ ܒܘܬ ܕܐܝܐ ܡܘܕܝ ܝܠܗ ܒܪܝܐ ܓܘ ܡܬܐ ܕܒܒܠ؟ والله ܡܘܕܝ ܒܪܝܐ، ܡܚ ܐܕܝܐ ܒܕܘ ܛܒܩܢ ܟܠ ܒܒܠܐ. ܝܥܢܝ ܛܒܩܢ للأسف ܝܥܢܝ ܦܝܫܐ ܐܗܐ ܡܢܕܝ ܗܕܟܐ. أولا ܡܕܝ ܠܗ ܡܢ ܚܓ ܡܫܘܕ. ܚܕ ܡܢ ܡܠܟ ܙܘܒܢ 346 ܡܢ ܡܗܐ، ܝܥܢܝ 346 ܕܘܢܡ̈ܐ. ܕܘܢܡ̈ܐ ܕܐܪܥܐ ܕܒܕܠ ܚܕ مشروع. ܐܝܢܐ ܡܚ ܐܚܢܢ ܕܝܠܗ ܝܘܡ ܬܝܘܡ سياج ܝܘܟܡ، ܠܘ ܟܡܐ ܕܙܠܢ ناحية، ܟܡܐ ܕܙܠܢ ܓܙ ܡܕ ناحية، ܘܟܣ ܚܕ ܕܘܟܐ ܠܐ ܫܒܩܠܢ. ܝܡ ܠܐ مالية ܝܠܗ. مالية ܠܐ ܝܠܗ تبع، ܠܝܬ ܠܗ علاقة. ܕܐܟܝ ܠܝܬ ܠܗ علاقة؟ ܐܚܢܢ ܐܢ ܡܫܢ، ܒܘܫ ܡܫܢ ܚܝܐ ܠܐܟܐ. ܘܒܕܐ، ܒܢ ظروف ܕܘ ܚܝܐ ܓܘ. ܕܐܟܝ ܐܚܢܢ ܠܝܬ ܠܢ علاقة؟ ܕܐܟܝ ܐܝ ܟܘ ܡܗܐ بدون موافقة ܡܗܐ، بدون موافقة هيئة لجنة اختيارية. ܡܚ ܐܡܪܝ ܝܥܢܝ ܩܐ ܗܢܐ، ܝܥܢܝ أول، ܐܢܐ ܟܐܢܐ ܐܙܠܢ 50 متر ܡܝܢ ܚܕ ܐܡܪ، أول شي ناحية زويدة ܕܐܡܪ ܡܝ تأييد لجنة الاختيارية. إذن ܟܠ تأييد لجنة الاختيارية بالنسبة ܠܕܐܢܝ مشروع ܕܝܠܗ ܡܘ، بالنسبة ܒܘܫ ܡܢ 500 ܕܘܢܡ̈ܐ ܕܝܠܗ ܕܒܝܩܐ تجاوز ܚܓ ܡܫܘܕ. سياحة 56 ܕܘܢܡ̈ܐ ܡܕܪܐ ܒܫܡܗ، بدون لجنة، بدون موافقة لجنة اختيارية، بدون موافقة ܐܢܫ̈ܐ ܡܗܐ، بدون ܥܒܕܐ مناقشة ܡܢܢ، بدون ܐܡܪ على الأقل رأي ܕܝܘܟܘܢ ܡܘܕܝ ܝܠܗ. ܗܪ ܢܕܝ ܠܢ بأنه ܚܘܠܬܐ ܒܫܡܝܐ ܘܙܥܬܐ ܒܫܡܐ ܫܢܚܪܝܐ. ܝܥܢܝ ܠܐ ܐܬܐ ܠܗ ܠܐܟܐ ܟܣ مختار، ܐܒܕ، ܟܣ ܐܒܕ ܠܐ ܝܐܒܐ ܬܪܐ ܒܥܝܚ ܦܠܚܚ ܠܐܟܐ ܗܕܟܐ ܝܠܗ ܠܐ ܝܠܗ ܗܝ، ܐܒܕ ܠܐ ܝܠܗ ܗܝ ܒܙܕ ܡܢܕܝ. ܐܒܕ ܠܐ ܫܩܝܠܗ موافقة ܕܝܢ، ܠܐ ܫܩܝܠܗ موافقة لجنة الاختيارية ܡܗܐ، كممثلين ܕܝܢ ܝܠܗ ܐܢܝ ܠܐܟܐ ܕܝܢ. ܠܐ ܡܚ ܕܝܕܥܚ ܐܕܝܐ ܐܢܫܐ ܒܝܬܐ ܝܒܢܐ، ܝܐܙܠ ܟܣ ܫܒܒܐ ܩܘܪܕܝܐ ܐܝܟܐ ܕܗܘܐ، ܝܐܒܐ ܫܒܒܐ ܐܢܐ ܒܢܝܐ ܠܐܟܐ ܘܐܢ ܘܕܐ ܝܥܢܝ ܐܝܐ. بالضبط. بالضبط ܪܒܝ، ܡܚ ܕܐܡܪܝ ܐܢܐ ܚܕ مشروع ܕكشك مثلا. ܛܠܒ ܠܝ أول شي ܡܕ ناحية ܐܡܪ ܡܝ موافقة لجنة الاختيارية ܕܡܬܐ. قبل 50 متر. زين، ܚܙ ܐܢ 500 ܕܘܢܡ̈ܐ ܕܝܠܗ ܫܩܝܠܐ ܟܠܗ لجنة ܒܪܕܝ، ܝܥܢܝ ܒܪܕ ܦܠܛ ܠܗ. زين. ܕܝ لجنة اختيارية موافقة ܠܡܝ ܦܠܛ ܠܐ، ܠܐ، ܐܚܢܝ ܫܡܥܚ إنه ܐܝܬ 10 ܗܘܠܗ ܡܘܩܥܐ. ܠܐ ܗܘܐ مشروع. ܐܚܬܘܢ ܬܘܡܪܐ ܠܝܬ ܗܕܟܐ ܡܢܕܝ. ܠܐ ܝܢܐ ܡܘܩܥܐ. ܗܠ ܡܝ ܡܚܙܝ ܠܢ ܬܠܬܐ، ܗܠ ܡܚܙܝ ܬܠܬܐ ܡܘܩܥܐ، ܐܢܐ ܡܘܩܥܐ ܘܚܕ ܒܚܕ ܗܠ ܡܝ ܠܐ، ܐܝܬ ܡܢ لجنة اختيارية ܠܐܟܐ؟ ܡܨܚ ܗܡܙܡܚ ܡܢ ܕܝܗ؟ ܗܘ، ܗܐ، ܗܠ ܗܕܝ ܒܐܬܝ، ܠܐ، ܒܣ ܒܐܬܝ ܠܐܟܐ. ܘܡܘ ܐܝܬܠܘܟ ܡܢܕܝ ܐܚܪܢܐ ܒܥܝܬ ܐܡܪܬ ܩܐ ܕܐܢܝ ܐܢܫ̈ܐ، ܝܥܢܝ ܡܘܕܝ ܝܠܗ ܡܛܠܒܘܟܘܢ ܐܕܝܐ، ܡܘ ܒܥܝܬ ܥܒܕܬܘܢ؟ والله ܡܛܠܒܢ ܒܥܝܚ، ܝܥܢܝ ܐܚܢܝ ܒܥܝܚ ܟܠ ܐܢܫ̈ܐ ܡܗܐ ܒܥܝܚ ܚܕ لجنة، ܫܟܠ ܠܗ ܚܕ لجنة ܡܢ سروك ܐܬܝܐ ܫܟܠ ܠܗ، ܕܕܥܝܚ ܘܡܢ لجنة اختيارية ܕܝܢ، ܕܕܥܝܚ ܡܢ ناحية زاوية، ܕܕܥܝܚ ܡܘ ܝܠܗ ܒܪܝܐ، ܕܕܥܝܚ ܐܝܟܐ ܝܠܗ تجاوز ܒܪܝܐ، ܕܫܩܠ ܠܗ ܡܢܢ غدر ܕܝܠܗ ܒܪܐ ܥܠܢ ܡܬܐ ܕܝܢ. ܐܢܝ ܒܘܫ ܡܫܐ ܕܝܠܗ ܚܝܐ ܠܐܟܐ، ܘܐܢܝ خلال 5 ܫܢ̈ܐ ܟܠܗ ܟܡ ܫܩܠܝ ܠܗ، ܛܒܩܝ ܠܗ. 500 ܕܘܢܡ ܡܐܟܐ، 56 ܡܐܟܐ. ܟܡܐ؟ 22 ܕܘܢܡ̈ܐ. ܝܥܢܝ ܟܡ ܛܒܩܝ ܠܗ ܟܠ ܒܠܐ ܦܝܫܐ ܒܣ ܐܚܢܢ ܒܝܢܐ. ܐܢܐ ܝܘܢ ܪܒܝ ܡܘܪܕ، ܐܢܫܐ ܕܡܬܐ ܕܒܒܠܘ. ܐܚܢܝ، ܐܢܝ ܟܡܐ ܫܢ̈ܐ ܓܘ ܕܐܝܐ ܡܬܐ، ܘܐܝܐ ܡܬܐ ܝܗܘܐ ܒܫܡܐ ܕܪܒܝ ܐܣܡܥܝܠ، ܪܒܝ ܐܣܡܥܝܠ ܘܐܢ ܫܘܒܢ̈ܐ ܟܠܗ، ܟܠܢ ܕܝܢ ܝܗܘܕܝ ܗܘܐ ܠܗܝ، ܘܙܘܒܢܐ ܠܗ ܩܐ ܡܫܗܘܕ 350 ܕܘܢܡ̈ܐ، ܘܠܐ ܒܘܩܪܐ ܡܢ ܐܘܦ ܚܕ ܡܢ ܐܢܫ̈ܐ ܕܡܬܐ، مع العلم ܟܠܝܗܝ ܒܒܘ̈ܬܢ ܘܣܒܘ̈ܢ ܟܠܝܗܝ ܟܝܚ̈ܐ ܘܓܗܝ̈ܐ ܓܘ ܕܐܢ أراضي، ܘܐܒܕ ܠܐ ܚܙܐ ܠܢ ܟܘ ܡܢܕܝ. ܘܒܘܫ ܗܕܟ، ܚܓܝ ܡܫܗܘܕ، ܐܢ ܙܘܕܐ ܡܢ 350 ܕܘܢܡ̈ܐ، ܘܚܕܪ̈ܘܢܐ ܕܠܐ ܝܠܗ ܕܝܗ ܒܫܘܗܐ ܠܗ ܥܒܕܐ استيلاء ܥܠܝܗܝ. ܐܝܐ. وبالنسبة للسياحة، ܫܩܝܠܐ ܝܠܗ 56 ܕܘܢܡ̈ܐ وكسر، سياحة بدون علم ܐܢܫ̈ܐ ܕܒܒܠܘ. ܘܐܢܝ ܟܡܐ ܫܢ̈ܐ، ܗܕܘܠ ܗܕܝܐ ܒܥܝ ܥܒܕܝ سيطرة ܥܠܗ، ܘܐܢܐ مثلا ܚܕ ܡܢ ܐܝܬ ܠܝ ܐܪܥܐ، ܘܪܒܐ ܐܚܪ̈ܢܐ ܐܝܬ ܠܝ ܐܪܥܐ، ܐܝܬ ܠܝ ܥܝܢ ܕܡܝܐ، ܝܙܪܢܐ، ܘܗܪ ܠܐ ܒܘܩܪܐ ܡܢܢ، ܝܥܢܝ ܡܘܕܝ ܝܠܗ قضية، ܩܐ ܡܘܕܝ ܗܕܟܐ. ܗܪ ܗܕܟܐ ܫܩܝܠܐ ܘܥܓܠܝܐ طبعا ܥܒܝܕܐ ܛܦܘܫ، ܝܥܢܝ سياحة ܒܬ ܛܦܘܫ ܫܡܐ ܕܚܘܟܡܐ. فܐܚܢܝ ܛܠܒܚ ܝܥܢܝ، ܐܡܐ ܝܥܢܝ، ܐܝܐ إلغاء ܥܒܕܝ ܠܗ السياحة، ܐܚܢܝ ܠܝܬ ܠܢ مسيطرة ܫܝ، ܝܥܢܝ واسطة ܘܐܝܐ، ܩܕ ܐܢܫ̈ܐ ܐܚܪ̈ܢܐ ܝܥܢܝ ܩܝܡܝ، ولو ܐܚܢܝ ܩܡ ܡܡܛܝܐ ܒܬ جهاد، ܩܐ ܪܒܝ ܝܘܢܕܡ ܘܐܢ ܟܠ ܫܝ ܕانترنت ܒܝܗ ܘܐܝܐ. ܫܠܡܐ ܥܠܘܟ ܡܪܢ، ܫܡܘܟ ܒܫܝܢܐ؟ ܠܝܘܢ. ܠܝܘܢ ܡܢ ܐܢܫ̈ܐ ܕܒܒܠܘ. ܪܒܝ ܠܝܘܢ، ܝܥܢܝ ܡܐܟ ܕܚܙܐ ܠܢ ܟܠ ܐܢܫ̈ܐ ܡܨܘܬ ܠܗ ܒܬ ܐܕܝܘܡ ܬܝܚ ܐܬܝܐ ܠܐܟܐ ܒܬ ܕܐܢܐ ܗܐ ܛܦܘ ܕܝܠܗ 350 ܝܗܒܬ ܩܐ ܡܫܗܘܕ. ܗܘ ܠܗ ܙܒܝܛܐ 700. ܗܕܝܐ سياحة ܘܠܗ ܐܬܝܬܐ ܠܐܟܐ ܘܡܕܫܬܘܢܐ ܐܢ ܐܪܥܬܐ ܕܝܘܟܘܢ، ܕܚܩܠܝܟܘܢ. ܡܘܕܝ ܝܠܗ ܡܛܠܒܘܟ ܒܬ ܕܐܢܐ ܡܢܕܝܢ̈ܐ؟ ܒܘ ܡܘܕܐ ܡܢܗ، ܝܥܢܝ ܡܛܠܒܐ ܕܝܢ ܐܝܐ ܝܠܗ، ܝܥܢܝ ܒܚܫܒܬܝ ܗܪ ܗܠ ܠܐܟܐ ܘܒܣ ܐܚܪܢܐ. ܝܥܢܝ ܡܢ ܕܐܗܐ ܓܒܐ ܩܡ ܕܒܩܝ ܠܢ ܙܒܛ ܠܢ ܡܢ ܬܡܐ ܓܒܐ، ܡܢ ܕܐܗܐ ܓܒܐ ܐܚܪܢܐ ܩܡ ܙܒܛ ܠܢ سياحة، ܡܢ ܬܡܐ ܙܒܘܢܐ ܐܪܥܢܐ ܕܝܢ ܕܡܬܐ، ܗܪ ܠܝܬ ܠܢ ܐܚܢܝ ܗܝ ܥܠܬ ܠܐ ܝܘܚ ܒܝܕܥܐ ܡܘܕܝ ܝܠܗ ܥܒܕܐ، ܡܘܕܝ ܝܠܗ ܙܒܘܢܐ. ܒܣ ܒܚܫܒܬܝ ܝܥܢܝ ܐܝܐ ܚܕ ܥܒܕܐ ܝܠܗ ܚܕ ܡܩܡܬܐ ܕܢܓܡܐ، ܒܥܝ ܗܓܓܝ ܠܢ ܕܩܝܡܚ ܡܢ ܢܓܡܐ. ܐܓܒ ܒܛܠܒܐ ܝܘܢ ܡܢ ܚܘܟܡܐ ܕܝܢ، ܡܢ قانون ܕܝܢ، ܚܙܝ ܠܢ ܚܕ حل. ܠܐ ܒܪܝ ܗܪ ܗܘܚ دائما حصير ܒܕܐܗܐ ܕܘܟܐ. ܐܝܟܐ ܕܝܘܚ ܒܐܙܠܐ ܒܫܟܝܐ ܙܐ، شكوى ܕܝܢ ܠܐ ܝܠܗ ܒܚܫܒܐ ܒܟܘ ܡܢܕܝ، ܠܐ ܝܠܗ ܒܐܙܠܐ ܒܟܘ ܡܢܕܝ. ܒܣ ܒܛܠܒܐ ܝܘܢ ܡܢ ܚܘܟܡܐ، ܩܕ ܐܗܐ ܫܘܠܐ ܦܐܫ ܡܘܕܪܣܐ ܘܫܩܠܬܐ ܚܩܘܬ ܢܓܡܐ ܒܕܘܙܘܬܐ. ܡܘ ܐܝܬܠܘܟ ܡܢܕܝ ܐܚܪܢܐ ܬܢܝܬ؟ ܡܢܕܝ ܐܚܪܢܐ ܝܥܢܝ ܡܘܕܝ ܐܡܪܢܘܟ، ܝܥܢܝ ܡܢܕܝܢ̈ܐ ܐܚܪ̈ܢܐ ܗܪ ܐܚܢܝ ܝܘܩܪܐ ܕܝܢ ܟܠܗ ܐܗܐ ܝܠܗ. ܝܘܩܪܐ ܕܝܢ ܟܠܗ ܐܗܐ ܝܠܗ. ܟܡܐ ܐܢܫ̈ܐ ܕܡܬܐ ܐܝܬܠܘܟܘܢ ܠܐܟܐ، ܟܡܐ ܟܠܦܬܐ؟ ܟܠܦܬܐ تقريبا ܩܘܪܒܐ 31 ܡܢܕܝ ܝܠܗ، 31 ܩܨܘܪܐ ܕعوائل ܝܠܗ ܒܚܝܐ ܓܘ ܡܬܐ. ܗܠ ܗܕܟ ܡܝ̈ܐ ܕܫܬܝܐ ܐܚܢܝ ܠܐ ܝܠܗ ܡܠܝܢ. ܡܫ ܟܠܗ ܕܐܝ ܗܕܘܠ ܒܫܪܚܢ ܒܟܠܗ قوانين ܩܡ ܕܒܩܝ ܠܢ ܐܘܪ̈ܚܬܐ ܟܠܗ. ܗܕܐ ܬܡ ܦܝܫܬܐ ܒܣ ܐܝܐ ܐܘܪܚܐ ܕشارع، ܕܐܣܩܚ ܨܠܚ ܒܝܗ ܠܡܬܐ. ܐܢ ܐܘܦ ܐܝ ܕܒܩܝ ܠܢ ܓܪܓ ܦܪܚܚ ܠܗܘܐ. ܐܝܟܐ ܦܨܚ؟ ܐܢܝ ܚܝܘܢ ܐܗܐ ܝܠܗ. ܒܣܝܡܐ ܪܒܐ. ܒܣܝܡܐ ܝܘܬ ܪܒܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܚܙܐ ܠܘܟܘܢ ܐܢܫ̈ܐ ܕܡܬܐ ܟܡܐ ܝܢܐ ܟܪܝܒܐ. ܒܒܠܘ ܐܝܬܢ ܕܘܟܢ̈ܐ ܓܘܪ̈ܐ ܕܙܪܘܥܬܐ ܕܒܣܬܢ̈ܐ، ܒܣܬܢ̈ܐ ܕܥܢܒ̈ܐ، ܚܛ̈ܐ، ܣܥܪ̈ܐ، ܡܫܡܫ̈ܐ، ܚܒܘܫ̈ܐ، ܚܘܚ̈ܐ، ܪܒܐ ܫܦܝܪܬܐ ܡܬܐ ܝܠܗ ܘܕܡܓܕ، ܝܥܢܝ، ܟܐ ܚܫܚܐ ܩܕ ܗܘܝܐ ܕܘܟܬܐ ܕtourist ܐܙܠܝ ܐܠܗ، ܐܝܢܐ ܠܐ ܒܫܩܠܬܐ ܕܐܪ̈ܥܢܐ ܡܢ ܐܢܫ̈ܐ. ܚܕܟܡܐ ܠܐܟܐ ܗܘܝܢܐ ܚܕ ܫܘܕܪܐ ܩܕ ܡܝܘܩܪܐ ܒܗܢܡ ܙܝܥܐ ܥܒܕܘ، ܐܘܢ ܕܝܠܗ مختار ܕܒܒܠܘ، ܐܘܢ ܛܠܝܒܐ ܝܠܗ ܡܢ ܕܐܗܐ ܘܙܝܪܘܬܐ ܕسياحة ܩܕ ܓܠܕܐ ܫܪܝ ܒܕܐܗܐ ܦܘܠܚܢܐ ܘܡܝܬܝ ܠܗ ܠܐܝܬܘܬܐ، ܝܥܢܝ ܐܢܐ ܐܪ̈ܥܢܐ ܓܠܕܐ ܫܩܠܝ ܠܗܘܢ. ܠܐܟܐ مختار ܒܓܢܗ ܒܐܡܪܐ ܝܠܗ، ܐܢ تجاوزات ܗܘܝܐ ܝܢܐ ܥܠ ܡܬܐ. ܓܪܓ ܐܢ ܐܢܫ̈ܐ ܫܩܠܝ ܗܩܘܝܬܝܗܝ. ܐܝܢܐ ܠܐܟܐ ܠܐ ܝܘܚ ܒܝܕܥܝܐ ܡܢܝ ܝܠܗ ܕܘܙ، ܡܢܝ ܝܠܗ ܓܠܛܐ. ܗܘ ܕܝܠܗ ܙܘܒܢܐ ܐܢܐ ܐܪ̈ܥܬܐ، ܗܠܒܬ ܐܢ ܙܒܢ ܗܘ ܣܗܡܐ ܕܝܗ، ܐܚܪܢܐ ܚܐܪܐ ܝܠܗ. ܐܝܢܐ ܐܗܐ ܣܗܡܐ ܐܚܪܢܐ، ܗܕܝܐ ܚܕ ܡܢܕܝ، ܐܕܝܘܡ ܫܡܥ ܠܝ، ܗܘܡܙܡ ܠܝ ܡܢ ܚܕ ܝܠܐ، ܒܢܘܢ̈ܐ ܕܡܬܐ ܕܒܒܠܘ، ܗܠܒܬ ܗܕܝܐ ܪܒܐ ܪܒܐ ܩܝܕܡܬܐ ܓܠܕܐ ܝܠܗ، ܠܐ ܡܨܝ ܠܢ ܗܡܙܡܚ ܡܢܗ، ܐܝܢܐ ܐܢܐ ܗܘܡܙܡ ܠܝ ܩܡ 3 4 ܣܥܬ̈ܐ، ܡܕܟܘܪܐ ܝܠܗ ܩܕ 300 ܐܝܟܪ̈ܐ ܝܢ 300 ܕܘܢܡ̈ܐ، ܕܘܢܡ ܝܐܡܪܝ ܠܗ ܬܡܐ، ܒܥܕܢܗ ܪܒܝ ܣܪܓܝܣ ܐܓܐܓܢ ܒܥܐ ܙܒܢ ܗܘܐ ܠܗܘܢ ܘܥܒܕ ܗܘܐ ܠܗܘܢ ܕܘܟܢ̈ܐ ܕܒܬܘ̈ܬܐ ܩܐ ܐܬܘܪ̈ܝܐ، ܠܐ ܦܝܫ ܠܗܘܢ ܙܘܒܢܐ ܩܐܠܗ. ܐܢ ܩܐ ܕܝܢ ܠܐ ܙܘܒܢܢ، ܩܡܘ ܙܒܢܚ ܩܐ ܢܘܟܪ̈ܝܐ؟ ܐܢ ܐܬܐ ܠܗ ܐܗܐ ܡܢܕܝ ܕܘܙ. 300 ܕܘܢܡ̈ܐ ܒܐܡܪܐ ܝܢܐ، ܐܝܢܐ ܐܝ ܕܡܓܕ 700 ܕܘܢܡ̈ܐ ܗܘܐ ܝܢܐ ܫܩܝܠܐ، ܝܥܢܝ 700 ܐܝܟܪ̈ܐ ܕܐܢܫ̈ܐ ܐܚܪ̈ܢܐ، ܘܠܐ ܝܢܐ ܒܝܕܥܝܐ ܒܝܕ ܡܢܝ ܝܠܗ ܙܘܒܢܐ، ܕܐܟܝ ܝܢܐ ܦܝܫܐ ܙܘܒܢܐ. ܐܝܢܐ ܠܐܟܐ ܗܘܐ ܝܢܐ ܡܙܒܘܛܐ ܕܐ ܩܕ ܐܢܐ ܟܠܗ ܒܐܡܪܐ ܝܢܐ ܐܗܐ وزارة السياحة ܙܒܢܬܐ ܝܠܗ، ܐܗܐ ܦܠܢ ܙܒܝܢܐ ܝܠܗ. ܗܐ، ܐܝܢܐ ܠܐ ܝܢܐ ܡܕܟܘܪܐ ܡܢܝ ܝܠܗ ܙܘܒܢܐ. ܐܝܬܠܢ ܚܕ ܩܪܝܬܐ، ܦܩܕܘܢ. ܦܩܕ. ܫܠܡܐ ܠܘܟ. ܒܫܝܢܐ. ܐܢܐ ܣܡܝ ܡܢ ܫܝܟܓܘ، ܕܢ ܬܝܘ ܒܫܝܢܐ ܬܝܘ ܒܚܙܝܐ program. ܗܘܝܬ ܒܣܝܡܐ، ܦܩܕ. ܐܚܟܝ ܕܐܗܐ ܡܬܐ. ܐܚܟܝ تلفزيون ܚܕܟܐ ܡܟܡܝ ܠܗ، please. ܡܟܦ، ܡܟܦ، ܠܐ ܦܬܚ ܠܬܠܦ. Okay، ܦܩܕ، ܦܩܕ، ܦܩܕ. ܦܩܕ ܡܝܩܪܐ ܣܠܡ. ܗܝܓܗ ܗܝܟ ܚܕ ܡܢ ܕܐܢܝ ܐܢܫ̈ܐ ܕܝܗܘܘ ܬܡܐ ܒܩܒܠܐ، ܠܐ ܫܡܥ ܠܝ ܡܢܝܗܝ ܩܕ ܐܝܬܠܗܘܢ ܛܦܘ ܒܕܐܢܝ ܐܪ̈ܥܬܐ ܝܢ ܠܝܬܠܗܘܢ ܛܦܘ. ܐܢ ܐܝܬܠܗܘܢ ܛܦܘ، ܗܝܟ ܚܕ ܐܢܫܐ ܠܐ ܡܨܐ ܫܩܠ ܠܗ ܐܪܥܐ ܡܢܝܗܝ، ܚܝܠܐ ܠܐ ܡܨܝ ܓܢܒܝ ܠܗ. So، ܐܢ ܒܣܡܐ ܠܘܟܘܢ، ܐܢ ܡܨܝܬܘܢ ܡܦܪܡܝܬܘܢ ܩܐ ܕܐܢܝ ܐܢܫ̈ܐ، ܐܢ ܐܝܬܠܗܘܢ ܛܦܘ، ܡܕܥܝ ܩܕ ܐܝܬܠܢ ܛܦܘ، ܗܐ، ܐܝܬܠܢ ܒܫܡܢ ܘܠܐ ܛܦܘ ܒܕܐܝܐ ܐܪܥܐ. ܣܒܒ ܠܐ ܡܨܝ ܐܙܠܝ ܒܢܝ ܓܘ ܚܕ ܐܪܥܐ ܠܝܬܠܗܘܢ ܛܦܘ ܓܘܗ ܝܢ ܚܕ ܡܢܕܝ. So، ܐܝ ܐܚܟܝ ܒܥܝܢ ܝܕܥܢ ܗܘܐ، ܒܥܝܢ ܗܘܢ ܗܘܐ sure ܩܕ ܐܢܝ ܐܢܫ̈ܐ ܐܝܬܠܗܘܢ ܛܦܘ ܒܕܐܢܝ ܐܪ̈ܥܬܐ ܝܢ ܠܐ. ܐܢܝ ܐܢܫ̈ܐ ܗܘ ܡܢܕܝ ܕܦܘܪܡܝ ܠܝ، ܚܕܟܡܐ ܡܢܝܗܝ ܛܠܒ ܠܗܘܢ ܩܕ ܥܒܕܝ ܗܘܘ ܠܗ ܩܡ ܚܕܟܡܐ ܫܢ̈ܐ ܩܡ ܥܕܢܐ ܩܕ ܥܒܕܝ ܗܘܘ ܛܦܘ ܟܠܗ، ܐܝܢܐ ܟܠܗ ܚܙܡܢ̈ܐ ܕܐܘܚܕܠܐ ܝܢܐ ܗܘܝܐ ܓܘ ܕܐܗܐ ܡܬܐ، ܦܝܫܬܐ ܝܠܗ ܗܘܝܬܐ ܒܫܡܐ ܕܚܕ family. ܐܢܝ ܗܘܐ ܠܗ trust ܒܠܟܠܝ، ܐܝ family، ܐܢܝ ܐܪ̈ܥܬܐ ܐܢܝ ܙܡܢܝ ܗܘܘ ܥܠܗ. ܐܝܢܐ ܐܝܟ ܕܝܢܐ ܚܝܐ ܡܘܚܕܠܐ ܟܠܗ ܚܝܝܗܝ، ܠܐ ܥܒܕ ܠܗܘܢ ܚܫ ܠܗܘܢ، ܐܚܟܝ ܫܒܝܩܐ ܠܗܘܢ ܐܝܟ ܕܝܗܘܐ. ܐܗܐ ܡܬܐ ܒܫܡܐ ܕܚܕ family. ܗܝܓܗ ܐܢܝ ܕܗܪ ܚܙܡܢ̈ܐ ܝܢܐ، ܐܢܝ ܕܝܢܐ ܐܪ̈ܥܬܐ ܚܝܫܐ، ܚܙܡܢ̈ܐ ܕܐܘܚܕܠܐ ܝܢܐ، ܠܐ ܝܢܐ ܢܘܟܪ̈ܝܐ. ܗܝܓܗ ܠܐ ܝܢܐ ܒܝܕܥܝܐ ܡܢܝ ܝܠܗ ܙܘܒܢܗ. ܗܝ ܥܕܢܐ ܕܝܢܐ ܒܐܡܪܐ ܗܕܝܐ ܠܐܟܐ signature ܐܝܬܢ ܕܒܗܢܡ ܙܝܥ ܥܒܕܘ، مختار ܒܒܠܘ، ܠܓܒܘܗ ܠܐܟܐ ܐܝܬܢ ܡܬܝܢ ܠܣܟܝܢ فريق. ܐܚܟܝ ܐܗܐ ܡܢܕܝ ܝܢܐ ܡܚܙܘܝܐ. ܠܐ ܝܢܐ ܡܚܙܘܝܐ ܡܢܝ ܝܠܗ ܙܘܒܢܗ ܥܦܪܐ، ܡܢܝ ܝܠܗ ܙܘܒܢܐ ܗܝ ܕܘܟܬܐ. ܠܐ ܝܢܐ ܡܚܙܘܝܐ ܐܢܝ ܡܢܕܝܢ̈ܐ. ܐܢܝ document ܐܬܝܐ ܝܢܐ ܡܢ وزارة السياحة، ܐܢܐ ܫܩܝܠܐ ܠܝ. ܝܥܢܝ ܠܐ ܝܢܐ ܚܕ ܐܢܫܐ ܫܘܕܪܗ ܩܐܠܝ ܩܕ ܗܘܐ ܚܕ ܓܠܛܐ ܓܘܗ. ܚܕ ܡܢܕܝ ܗܘܝܐ ܝܠܗ، ܐܝܬܢ ܐܢܫ̈ܐ ܓܘ وزارة السياحة، ܐܢܐ ܠܐ ܝܘܢ ܒܐܡܪܐ ܩܕ ܓܢܝܐ ܕܐܢܝ تجاوزات ܡܢ ܩܘܪܕܝܐ ܐܬܝܐ ܝܢܐ ܥܠܢ، ܐܗܐ ܡܢܕܝ ܐܢܐ ܠܐ ܝܘܢ ܒܐܡܪܗ. ܐܝܢܐ ܒܐܡܪܢ ܓܪܓ ܦܝܫܚ ܡܘܦܪܡܐ ܕܐܟܝ ܐܢܝ ܐܪ̈ܥܬܐ ܚܫ ܠܗܘܢ. ܗܕܝܐ ܝܗܘܝܐ ܛܦܘ ܐܬܘܬ ܐܢܐ، ܚܕ ܡܢܕܝ ܥܒܕܬ ܐܝܓܗ ܕܐܢܫ̈ܐ ܚܙܡܢ̈ܐ ܐܢܫ̈ܐ ܠܐ ܝܢܐ ܬܡܐ. ܐܢܐ ܚܕ ܒܓܢܝ ܐܝܬܢ ܩܘܪܕܝܐ ܝܬܝܒܐ ܝܠܗ ܓܘ ܒܝܬܢ ܓܘ ܕܗܘܟ، ܚܕ ܣܗܡܐ ܡܢܗ ܗܘܐ ܠܗ ܫܩܝܠܐ ܛܦܘ ܐܝܬܠܢ، ܘܗܕܝܐ ܕܐܬܡܐ ܝܠܗ. ܘܠܐ ܝܘܚ ܡܨܝܐ ܗܝܟ ܡܢܕܝ ܥܒܕܚ. ܐܢܐ ܚܕ ܒܓܢܝ، ܐܢܐ ܘܐܚܘܢܘ̈ܬܝ، ܐܗܐ ܣܪܣܬܘܬܐ ܝܠܗ. ܘܗܕܝܐ ܕܛܦܘ ܟܣܠܢ ܝܠܗ. ܐܝܢܐ ܗܘܝܐ ܝܢܐ ܡܢܕܝܢ̈ܐ ܐܢܫܐ ܦܠܫ ܒܪܝܫܝܗܝ، ܒܬ ܩܪܐ ܝܠܗ ܒܐܠܦܝ̈ܐ ܒܐܠܦܝ̈ܐ ܩܕ ܡܕܥܪ ܚܕ ܡܢܕܝ ܡܢܝܗܝ. ܝܥܢܝ ܠܐ ܝܠܗ ܡܥܢܝܐ ܐܚܢܝ ܠܐ ܦܠܫܚ، ܠܐ ܦܠܫܚ ܒܘܫ ܐܪܥܢ ܓܘ ܕܗܘܟ. ܐܝܢܐ ܐܗܐ ܡܢܕܝ ܗܘܝܐ ܝܠܗ ܒܪܝܫܢ. ܩܡܘ ܓܪܓ ܗܘܐ ܒܘܫ ܐܢܫ̈ܐ ܐܚܪ̈ܢܐ ܐܢ ܐܚܢܢ ܝܕܥܚ؟ ܐܚܢܝ ܠܐ ܝܘܚ ܒܛܠܒܐ ܚܕ ܡܢܕܝ، ܐܬܝ ܗܘܝ ܗܩܘܬܐ ܕܐܢܝ ܐܢܫ̈ܐ ܝܢܐ ܕܝܢܐ ܟܪܝܒܐ، ܩܕ ܝܕܥܝ ܡܢܝ ܝܠܗ ܙܘܒܢܝܗܝ. ܚܕ ܐܢܫܐ ܓܪܓ ܗܘܐ ܙܘܒܢܝܗܝ، ܚܕ ܐܢܫܐ ܥܒܝܕܐ ܝܠܗ ܙܘܙ̈ܐ ܒܕܐܢܝ. ܗܕܝܐ ܒܠܟܐ ܗܘܝܐ scam، ܒܠܟܐ ܗܘܝܐ ܒܚܕ ܐܘܪܚܐ ܐܢܫ̈ܐ ܐܚܪ̈ܢܐ ܐܬܐ ܠܗܘܢ ܘܐܡܝܪܗܘܢ ܒܝܕܥܝܐ ܝܬܘܢ ܡܘܕܝ ܝܠܗ، ܐܢܝ ܐܢܫ̈ܐ، ܝܡܨܚ ܐܗܐ ܕܘܟܬܐ ܥܒܕܚ ܠܗ ܩܐܠܘܟܘܢ، ܗܠܘ ܠܝ ܚܕ ܡܢܕܝ ܗܕܟܐ. ܚܕ engineer ܒܬ ܐܬܐ ܥܒܕ ܠܗ ܐܗܐ ܫܘܠܐ. ܐܚܢܝ ܠܐ ܝܘܚ ܒܝܕܥܝܐ ܗܝܟ ܡܢܕܝ. ܠܐ ܝܢܐ ܡܚܙܘܝܐ ܚܕ ܡܢܕܝ ܠܐܟܐ ܩܕ ܚܕ ܐܢܫܐ ܐܗܐ ܥܦܪܐ ܙܘܒܢܐ ܝܠܗ ܩܐ ܦܠܢ. ܐܗܐ ܡܢܕܝ ܗܘܝܐ ܝܠܗ ܫܢܬܐ ܕ2006، ܚܕܟܡܐ ܡܢ ܐܪ̈ܥܬܐ ܦܝܫܐ ܝܢܐ ܙܘܒܢܐ، ܐܘܦ ܚܕ ܠܐ ܝܠܗ ܝܕܝܥܐ ܗܠ 2012. ܐܢ ܐܚܪܢܐ ܕܐ ܒܐܢܝ ܬܪܝ ܫܢ̈ܐ ܐܚܪ̈ܝܐ. ܐܝܓܗ ܫܩܝܠܬܐ ܝܠܗ ܥܕܢܐ ܩܕ ܐܢܝ ܕܝܢܐ ܙܒܝܢܐ ܝܢ تزوير ܥܒܝܕܐ ܝܢܐ، ܟܠ ܡܢܕܝ ܕܩܪܚ ܠܗ ܒܩܪܚ ܠܗ. ܐܢܐ ܠܐ ܝܘܢ ܒܐܡܪܐ ܘܚܕ ܐܚܪܬܐ ܒܬܢܐ. ܐܚܢܝ ܠܐܟܐ ܠܐ ܝܘܚ ܒܠܝܡܐ ܐܢܫ̈ܐ ܕܐܬܪܐ، ܝܢ ܚܘܟܡܐ، ܝܢ ܚܕ ܐܚܪܢܐ. ܐܚܢܝ ܠܐ ܝܘܚ ܒܐܡܪܐ تجاوزات، ܐܝܢܐ ܐܚܢܝ ܒܐܡܪܐ ܝܘܚ ܐܢܐ ܐܪ̈ܥܬܐ ܦܝܫܐ ܝܢܐ ܫܩܝܠܐ ܡܢ ܡܪ̈ܘܬܝܗܝ. ܐܝܓܗ ܒܚܕ ܐܘܪܚܐ ܐܢ ܣܚܨܝ، ܗܕܝܐ ܒܠܟܐ ܐܝܬܢ ܚܕܟܡܐ ܐܢܫ̈ܐ ܟܪܘܟ ܝܢܐ، ܐܗܐ ܫܘܠܐ ܥܒܕܐ ܝܢܐ ܐܠܗ، ܘܐܢܝ ܐܢܫ̈ܐ ܓܪܓ ܦܝܫܝ ܬܘܠܡܐ. ܐܚܢܝ ܐܗܐ ܡܢܕܝ ܒܐܡܪܐ ܝܘܚ. ܗܠܒܬ ܩܪܝܢܐ ܕܕܘܙ ܝܠܗ. ܪܒܐ ܟܬܘܢ ܝܠܗ ܚܕ ܐܝܬ ܠܗ ܛܦܘ. ܐܝܢܐ ܐܝܟ ܒܚܙܝܐ ܕܥܝܪܩ ܗܕܝܐ ܚܕ ܙܒܢܐ ܐܚܪܢܐ ܝܠܗ. ܐܝܬܢ ܪܒܐ ܐܝܬ ܠܗܘܢ ܛܦܘ ܓܘ ܒܓܕܕ ܘܡܘܨܠ ܘܝܢܐ ܡܪܘܩܐ ܘܝܢܐ ܒܥܝܪܩܐ. ܐܝܬܢ تجاوزات ܗܘܝܐ ܝܢܐ، ܗܩܘܝܬܢ ܦܝܫܐ ܝܢܐ ܫܩܝܠܐ، ܒܝܕܥܝܐ ܝܘܚ. ܐܝܢܐ ܐܗܐ ܩܨܬ ܕܒܒܠܘ ܚܕܟܐ ܦܪܝܫܬܐ ܝܠܗ. ܡܢܝ ܗܕܝܐ ܐܢ ܐܬܐ ܠܗ ܚܕ ܙܘܒܢܐ ܒܝܬܗ ܝܢ ܐܪܥܗ، ܪܒܐ ܨܦܝܝ، ܐܢܝ 700 ܕܘܢܡ̈ܐ ܚܘ ܠܐ ܝܢܐ ܕܚܕ ܐܢܫܐ ܝܢ ܬܪܝ ܐܢܫ̈ܐ ܕܙܒܢܝ ܠܗܘܢ. ܐܗܐ ܚܕ ܐܪܥܐ ܓܘܪܬܐ ܝܠܗ. ܦܩܕܘܢ ܗܘܝܬܘܢ. ܦܩܕܘܢ ܗܘܝܬܘܢ. Hello. ܦܩܕ. ܐܢܐ ܒܥܝܢ ܗܡܙܡܢ ܡܢ Mister David. ܐܢܐ David ܝܘܢ، ܦܩܕ. ܫܠܡܐ ܠܘܟ. ܒܫܝܢܐ ܒܛܒܬܐ. ܘܝܠܝܡ ܝܠܗ، ܘܝܠܝܡ. ܘܝܠܝܡ، ܒܫܝܢܐ، ܕܐܟܝ ܝܘܬ؟ ܒܣܝܡܐ ܪܒܐ، ܕܐܟܝ ܝܬܘܢ؟ ܒܣܝܡܐ ܗܘܝܬ، ܒܣܝܡܐ ܪܒܐ. ܝܒܐ ܐܢܐ ܡܦܪܡܢ ܠܘܟ ܐܗܐ ܩܨܬ ܕܐܟܝ ܝܠܗ. ܕܡܦܪܡ ܠܘܟ ܩܐܠܝ. أراضي الصخرية والجبلية ܟܠܗ ܠܐ ܝܗܘܐ ܕܝܢ. ܠܐ ܝܗܘܐ ܓܘ ܛܦܐ ܕܒܒܝ. ܡܬܐ ܟܠܗ ܕܝܢ ܝܗܘܐ، ܐܝܢܐ أراضي ܕܚܕܪܘܢܐ ܘܕصخرية وجبال ܟܠܗ تابعين للدولة، أميرية ܝܢܐ. 56 ܕܘܢܡ̈ܐ ܐܢ ܕܝܢ ܡܪܐ، ܐܢܝ ܡܢ ܗܝܠܢܐ ܬܐ مديرية سياحة ܬܘܕܐ مشروع سياحي. ومدير السياحة ܒܥܕܢܐ ܘܐܡܝܪܗ ܬܐ ܐܢܫ̈ܐ ܕܒܒܠܘ، ܐܘ ܕܒܥܐ ܥܒܕ ܡܢܘܟܘܢ استثمار، ܒܗܝܪܚ ܠܗ، ܐܚܬܘܢ أفضل ܝܬܘܢ ܡܢ ܐܢܫ̈ܐ ܐܚܪ̈ܢܐ. ܐܘܦ ܚܕ ܡܢܝܗܝ ܠܐ ܐܝܬ ܗܘܐ ܠܗ ܙܘܙ̈ܐ، ܠܐ ܡܨܝ ܗܘܐ ܥܒܕܝ ܗܘܐ ܠܗ ܗܘ ܫܘܠܐ. ܦܐ ܐܢܐ أراضي ܠܐ ܝܢܐ ܗܝܠܐ ܬܐ ܚܕ، ܐܘ ܕܝܠܗ ܗܕܝܐ استغلال ܥܒܕܐ، ܚܕ ܡܢ ܕܐܢܝ ܕܝܢܐ ܙܘܒܢܐ ܐܪ̈ܥܬܐ ܩܬܗ ܙܘܒܢܐ ܝܢܐ، ܗܪ ܐܢܝ، ܗܪ ܟܠ ܙܘܒܢܐ ܝܢܐ ܐܪ̈ܥܬܐ ܚܕ ܩܘܪܕܝܐ. ܐܝ ܗܕܝܐ ܥܒܕܐ ܘܓܝܪܐ ܘܡܚܕܐ ܗܘܠܢ ܘܒܫܟܝܐ ܥܒܕܐ، ܚܕܟܡܐ ܡܢܕܝܢ̈ܐ ܥܒܕܐ، ܗܪ ܐܢܫܐ ܠܐ ܝܕܥ. ܒܣ ܐܢܝ ܗܠܐ ܐܝ ܕܘܙܘܬܐ ܕܝܗ ܘܕܒܥܝܬ ܠܗ. ܒܣ ܐܝܓܗ ܒܥܝ ܚܕ ܡܢܕܝ ܐܚܪܢܐ ܒܟܝܦܘܟܘܢ. ܠܐ، ܠܐ، ܐܚܢܝ ܠܐ ܐܡܪܐ ܝܘܚ، ܐܚܢܝ ܒܥܝܚ ܝܕܥܚ ܕܘܙܘܬܐ ܐܝܟܐ ܝܠܗ، ܣܒܒ ܗܡܙܡܬܐ ܩܠܐ ܕܗܘܠܐ ܡܪܚܩܐ ܒܣܝܡܐ ܝܠܗ. ܗܐ، ܠܐ، ܐܝܐ ܝܠܗ. ܐܚܢܝ ܠܐ ܐܡܪܚ، ܘܠܐ ܝܠܡܚ ܐܘܦ ܚܕ، ܠܐ ܝܘܚ ܒܠܝܡܐ ܐܘܦ ܚܕ. ܐܝܢܐ ܐܗܐ ܐܘܪܚܐ ܕܝܢܐ ܥܒܝܕܘ ܬܡܐ ܟܪܝܒܐ ܠܐ ܝܢܐ ܝܕܝܥܐ. ܐܢ ܕܝܢܐ ܐܢܐ ܕܘܟܢ̈ܐ، أراضي صخرية ܝܢ ܕܝܢܐ ܕܘܟܢ̈ܐ ܕܟܐܦ̈ܐ ܝܢ ܛܘܪ̈ܢܐ، ܐܢ ܕܝܢܐ ܕܚܘܟܡܐ، ܐܚܪܢܐ ܕܚܘܟܡܐ ܝܠܗ ܝܡܨ ܥܒܕ ܐܘ ܡܢ ܕܒܥܐ ܝܡܨ ܥܒܕ ܓܘܗ. ܠܐ ܝܠܗ ܗܕܐ، ܐܢ ܟܠ ܠܐ ܐܡܪܚ ܐܝ ܥܕܢܐ ܕܝܗܘܐ ܟܠܢ ܬܡܐ ܘܒܒܝ ܛܦܐ ܒܫܡܗ، ܐܢ ܠܐ ܝܗܘܐ ܕܝܢ. ܟܠ ܥܕܢܐ ܒܥܝ، ܐܢ ܟܠ أراضي زراعية، ܕܩܡ ܫܩܝܠܝ ܠܗ ܡܢܢ إصلاح زراعي، ܝܗܒܐ ܠܗ ܩܬܝ ܟܠ ܚܕ 7 ܕܘܢܝܡ̈ܐ، ܟܠ ܙܘܒܢܝ ܠܗ، ܗܪ ܠܐ ܝܠܗ ܥܒܝܕܐ استثمار ܘܠܐ ܙܪܝܥܐ. ܚܕ ܡܢܝܗܝ ܠܐ ܙܪܥ، ܚܕ ܡܢܝܗܝ ܠܐ ܥܒܕ ܫܘ ܡܢܕܝ. ܬܝܒ ܠܓܪܡܐ ܕܚܨܐ ܘܙܒܢ ܐܪܥܬܐ ܘܬܩܘܪܕܝܐ ܘܚܪܒܐ ܡܚܕܐ ܗܘܠܐ ܡܪܐ ܩܡ ܫܩܠܝ ܠܢ ܐܪܥܬܢ، ܩܡ ܚܘܛܝ ܠܢ، ܩܡ. ܐܝ ܒܠܐ. ܡܝܩܪܐ ܘܝܠܝܡ، ܗܘܝܬ ܒܣܝܡܐ ܪܒܐ. ܐܢܐ ܒܥܝܢ ܠܐ ܢܦܠܬܘ ܓܘ ܚܠܛܐ ܘܫܘܠܐ. ܐܗܐ واقع ܕܝܗ ܗܕܟܐ ܝܠܗ. ܐܝܓܗ ܢܦܠܛ ܠܗ ܚܕ ܡܢܕܝ غير هذا، ܐܝܓܗ ܐܡܪܬ ܠܝ ܗܕܟܐ. ܠܐ، ܐܝܢܐ ܒܩܪܢ ܚܕ ܡܢܕܝ، ܡܝܩܪܐ ܘܝܠܝܡ. ܠܐܟܐ، ܐܢܐ مختار. ܗܐ. ܡܪܐ ܗܘ ܡܚܕ ܓܒܐ ܒܛܠܒܐ ܝܠܗ تعويضات ܬܐ ܐܢܫ̈ܐ ܕܡܬܐ، ܡܪܐ ܝܠܗ ܐܢܐ ܡܢܕܝܢ̈ܐ تجاوزات ܗܘܝܐ ܝܢܐ ܐܠܢ. ܠܗܘ ܓܒܐ ܐܚܪܢܐ ܥܒܝܕܐ ܝܠܗ sign document ܕܫܪܝ ܒܕܐܢܐ ܫܘܠܢ̈ܐ ܕسياحة. ܗܐ. ܗܝܓܗ، ܗܘ ܒܘܩܪܐ ܐܚܪܢܐ، ܐܢܫ̈ܐ ܕܡܬܐ ܐܪ̈ܥܢܝܗܝ ܝܢ ܒܬܘ̈ܬܝܗܝ ܠܐ ܝܢܐ ܦܝܫܐ ܫܩܝܠܐ ܡܢܝܗܝ؟ ܠܐ. ܪܒܐ ܨܦܝܝ. No. ܪܒܐ ܨܦܝܝ، ܪܒܐ ܨܦܝܝ. No، ܟܘ ܡܢܕܝ ܠܝܬܢ، ܠܐ ܐܪ̈ܥܢܐ ܘܠܐ ܒܬܘ̈ܬܐ ܘܠܐ ܟܘ ܡܢܕܝ ܠܝܬܢ. ܐܝܐ ܕܝܠܗ ܡܪܐ ܕܚܓܝ ܡܫܗܘܕ ܕܝܠܗ ܥܒܕܐ مشروع سياحي ܕܝܘܚ ܐܚܢܝ ܙܘܒܢܐ 300 ܕܘܢܝܡ̈ܐ ܩܬܘ. مشروع مشترك ܝܠܗ ܚܘܟܡܐ ܘܐܘܢ. ܦܐ ܟܠ ܗܝܪ̈ܝܬܐ ܒܝܗܒܐ ܝܢܐ، ܟܠ ܛܘܪܐ ܫܘܚܫܚ ܠܗ، ܟܠ ܛܘܪܐ. ܒܝܬ جرارات، ܟܠ ܬܗܪ̈ܐ ܕأسباب ܡܝܘܠܗ ܚܘܟܡܐ، مشروع سياحي ܝܠܗ، ܘܐܝܢܐ ܐܪ̈ܥܬܐ ܠܐ ܝܠܗ زراعية، ܐܪ̈ܥܬܐ صخريا ܘܥܒܕܐ ܝܠܗ ܟܠܗ أميريا. ܐܘܦ ܚܕ ܠܝܬ ܠܗ ܓܘܗ، ܠܐ ܐܢܐ ܘܠܐ غيري. ܝܥܢܝ ܒܬܘ̈ܬܐ ܕܐܢܫ̈ܐ ܐܘܦ ܚܕ ܠܐ ܝܠܗ ܐܬܝܐ ܫܩܝܠܐ ܡܢ ܠܐ، ܝܐ، ܠܐ، ܒܬܘ̈ܬܐ ܡܬܒܛܝܚ، ܠܐ. ܠܐ، ܠܐ، ܒܪܝܫܝ، ܒܪܝܫܘܟ، ܒܪܝܫܐ ܕܟܪܡ. ولا واحد ܩܘܪܒܢܐ ܠܒܝܬ ܚܕ ܘܚܪܫܐ ܒܝܗ. ܟܠܗ ܕܓܠܐ ܒܕܓܠܐ ܒܕܓܠܐ. ܐܗܐ ܩܨܬ ܕܥܝܢܐ. ܟܠ ܐܢܝ ܐܢ ܦܠܛ ܠܗܘܢ ܥܒܝܕܐ ܠܢ ܗܘܣܐ، ܟܠ ܐܢܝ ܙܘܒܢܐ ܠܢ ܐܪ̈ܥܬܐ ܩܐ ܩܘܪܕܝܐ. ܡܪܐ ܝܘܢ ܐܢܐ، ܡܝܩܪܐ ܘܝܠܝܡ. ܒܝܢܐ. ܒܘܩܪܝ ܐܗܐ ܝܠܗ، ܐܗܐ ܚܕܐ ܗܡܙܡܬܐ ܗܘܐ ܠܗ ܓܘ ܕܐܗܐ video ܕܡܘܚܙܐ ܠܢ، ܡܪܐ ܝܢܐ ܥܝܢܐ ܕܠܐܟܐ ܗܕܝܐ ܦܝܫܐ ܟܡܛܐ ܘܡܝܐ ܠܐ ܗܘܝ ܠܢ. ܐܗܐ ܐܝܟܐ ܝܠܗ ܐܗܐ ܥܝܢܐ؟ ܠܝܬ ܗܕܟܐ ܡܢܕܝ. ܠܝܬ ܗܕܟܐ ܡܢܕܝ. ܐܢܐ ܬܡܐ ܘܠܟܠ ܫܢܬܐ ܝܣܩܢ ܐܪܒܥܐ ܝܪ̈ܚܐ ܬܡܐ ܝܘܢ. ܟܠ ܫܢܬܐ ܚܕ ܗܢܐ ܣܘܢܕܐ ܫܩܝܠܐ ܗܘܐ بالأصل، ܐܢ ܒܫܢ̈ܐ مدير ناحية، ܝܐܡܪ ܦܬܘܚܐ ܝܠܗ ܚܕ ܣܘܢܕܐ ܗܕܟܐ ܬܐ ܕܐܢܝ ܕܝܠܗ ܒܐܙܠܐ ܘܒܗܐ ܒشارع ܬܕ ܫܬܝ ܡܝܐ. ܐܝ موجودة ܘܠܐ ܟܡܐ ܓܗ̈ܐ ܐܡܝܪܝ ܩܬܗ ܘمختار ܐܡܝܪܗ ܗܐ ܘܡܢܝ ܟܠܢ ܛܣܩܚ ܕܘܪܚ ܠܗ، ܘܟܡܐ ܕܐܙܠܝ ܗܠ ܫܟܝ ܣܡܝܢ ܒܨܘܪܢ. ܗܪ ܒܓܢܝ ܠܐ ܥܒܪܢ ܩܡܘ، ܐܘܦ ܚܕ ܡܠܬܢ. ܐܢܐ ܝܢ ܡܘܕܠ. ܡܝܐ ܕܡܬܐ ܕܒܒܠܘ ܡܐܝܟܐ ܝܠܗ ܒܝܗ؟ ܡܢ ܛܘܪܐ ܠܥܝܢܐ ܒܢܘܐ. ܝܥܢܝ ܗܪ ܡܢ ܐܢ ܥܝܢܐ ܒܥܝ ܟܝܡܝ ܠܗܘܢ؟ ܠܝܬܢ ܗܕܟܐ ܡܢܕܝ، ܐܘܦ ܚܕ ܠܐ ܝܠܗ ܟܝܡܐ. ܐܢܐ ܐܡܝܪܝ ܩܬܗ، ܐܡܝܪܝ ܛܣܩܚ، ܐܘܦ ܐܢܐ ܦܐܡ ܡܢܘܟ ܘمختار. ܐܡܝܪܢ ܛܣܩܚ ܟܠܢ ܡܘܕܠܐ، ܘܐܝ ܗܢܐ ܥܒܕܚ ܠܗ concrete، ܬܕ ܐܘܦ ܚܕ ܠܐ، ܚܕ ܟܦܟܬܐ ܠܐ ܫܬܐ ܡܢܗ. ܠܐ، ܠܐ ܗܝܠ. ܘܥܝܢܐ ܡܘܕܠܐ، ܥܝܢܐ ܡܝ̈ܐ ܦܪܝܐ ܝܢܐ، ܘܐܝܬܠܢ ܒܝܪ̈ܐ، ܚܘܟܡܐ ܦܬܝܚܐ ܒܝܪ̈ܐ، ܒܪܦܠ ܓܘ ܒܪܟܐ بذاك الحساب، ܐܠܝ ܙܪܥܝ ܚܕ ܡܢܝܗܝ ܠܐ ܚܝܪܬܐ ܘܠܐ ܛܡܛܐ ܘܠܐ ܒܨܠܐ، ܐܘܦ ܚܕ ܡܢܝܗܝ ܬܡܒܠܐ آخر درجة، ܬܝܐ pick up ܡܢ ܕܘܟ ܩܘܪܕܐ، ܟܠ ܒܙܒܢܝ ܡܢܗ، ܐܘܦ ܚܕ ܡܢܝܗܝ ܚܕ ܒܨܠܐ ܠܐ ܝܢܐ ܨܘ. ܗܝܓܗ ܗܘ ܬܘܬ ܠܢ. ܪܒܝ ܘܝܠܝܡ، ܕܐܟܝ ܚܝܝ ܒܣ؟ ܒܝܕ ܡܘܕܝ ܚܝܝ؟ ܙܘܒܢ ܢܗܪ̈ܬܐ، ܟܠ ܦܝܫܝ ܡܪܐ ܕܐܬܘܡܒܝܠ ܘܡܪܐ ܕܒܬܘ̈ܬܐ. واو. ܟܠ عقود زراعية، إصلاح الزراعة ܫܩܝܠܐ ܝܠܗ ܡܢܢ. ܓܪܝܫܐ ܕܪܢܐ ܬܕ ܙܪܥܝ ܠܗ ܐܢܝ ܪܣܐ، ܢܗܪ ܙܘܒܢܐ ܬܐ ܩܘܪܕܝܐ ܘܙܠܐ. ܙܒܢܢ ܐܬܘܡܒܝܠ ܘܒܬܘ̈ܬܐ. ܪܒܝ ܘܝܠܝܡ، ܗܠܒܬ ܒܝܕܥܝܐ ܝܘܬ ܨܦܝܝ ܠܐ ܝܠܗ؟ ܕܓܠܝܐ ܛܢܘ ܝܐ ܒܒܐ، ܡܐ ܐܚܢܝ ܠܐ ܝܘܚ ܥܘܕܠܐ. ܦܪܘ. Okay. ܚܕ ܡܢܕܝ ܐܚܪܢܐ ܪܒܝ. ܐܗܐ ܩܨܬ ܕܫܡܥ ܠܝ ܐܕܝܘܡ ܫܡܝܥܐ ܠܝ، 300 ܕܘܢܡ̈ܐ، ܡܝܩܪܐ ܪܒܝ ܣܪܓܝܣ ܐܓܐܓܢ ܒܥܝ ܙܒܢ ܗܘܐ ܠܗ ܕܥܒܕ ܗܘܐ ܠܗ سكنية، ܠܐ ܦܝܫ ܠܗ ܙܘܒܢܐ ܬܠܬ، ܕܘܙ ܝܠܗ؟ ܠܐ، ܠܐ، ܠܝܬ ܗܕܟܐ ܡܢܕܝ. ܠܝܬ ܗܕܟܐ ܡܢܕܝ. 300 ܕܘܢܡ̈ܐ ܚܘܟܡܐ ܝܠܢ ܗܘܐ، ܬܐ ܟܠܗ ورثة ܒܒܝ. ܗܐ. ܘܐܢܝ ܙܘܒܢܐ ܝܘܚ ܬܐ ܚܓܝ ܡܫܗܘܕ. ܒܣ ܗܡܐ ܐܢ ܐܚܪܢܐ ܐܚܢܝ ܓܪܓ ܫܡܥܚ ܡܢ ܟܠܝܗܝ، ܗܘܝܬ ܒܣܝܡܐ ܪܒܐ ܪܒܐ ܩܐ ܩܪܝܬܘܟ. ܝܕܥܬ ܚܕ ܡܢܕܝ ܐܚܪܢܐ ܐܡܪܢܘܟ. ܦܩܕ، ܦܩܕ. ܚܕܪ̈ܘܢܐ ܕܐܝ ܐܪܥܐ ܕܝܢ، ܟܠ ܫܩܝܠܐ ܗܘܐ ܒܬ إصلاح الزراعي. ܟܠܗ ܗܪ ܐܘܦ ܐܢܝ ܙܘܒܢܝ ܠܢ ܬܐ ܚܓܝ ܡܫܗܘܕ. ܐܚܢܝ ܙܘܒܢܢ ܕܘܢܡ 8000، ܐܢܝ ܒ15 ܙܘܒܢܢ ܬܠܬ. ܗܪ ܐܢ ܐܬܝ ܠܢ ܒܫܟܝܐ، ܗܪ ܐܢܝ ܙܘܒܢܢ ܬܐ ܚܓܝ ܡܫܗܘܕ. ܚܓܝ ܡܣܥܘܕ ܡܢܝ ܝܠܗ، anyway؟ ܐܘܐ ܚܕ ܙܢܓܝܢ ܝܠܗ، ܘ 51 ܚܘܟܡܐ ܝܠܗ، 49 ܕܝܗ ܝܠܗ. Wow، wow، wow. ܐܚܪܢܐ ܒܣ ܗܡܐ ܐܝܟ ܕܐܡܝܪܝ، ܝܥܢܝ ܐܚܢܝ ܠܐ ܝܘܚ ܒܕܪܝܐ ܠܘܡܐ ܠܗܝܟ ܚܕ، ܐܝܢܐ ܐܢ ܐܝܓܗ ܕܚܙܚ ܐܢܫ̈ܐ ܐܪܥܬܝܗܝ ܙܒܝܛܐ ܘܦܘܠܛܐ ܡܢ ܒܬܘ̈ܬܝܗܝ ܘܚܘܪܕܝܐ. ܐܪܥܬܐ ܕܐܘܦ ܚܕ ܠܐ ܝܠܗ ܦܝܫܐ ܙܒܝܛܐ. ܘܠܐ ܐܝܬܠܢ ܚܕ ܡܢܬܢ ܚܕ ܐܪܥܐ ܕܝܠܗ ܙܒܝܛܐ. ܟܠ ܗܝܠܢ ܚܘܟܡܐ ܫܒܥܐ ܫܒܥܐ ܕܘܢܡ̈ܐ ܬܐ ܟܠ ܚܕ ܡܢܬܢ. ܗܝܠܢ إصلاح الزراعي ܬܐ ܙܪܥܝ ܠܢ، ܠܐ ܙܪܥܝ ܠܢ، ܙܘܒܢܝ ܠܢ ܟܠܢ. ܡܝܩܪܐ ܘܝܠܝܡ، ܫܠܡܝ ܬܐ ܐܢܫ̈ܐ ܕܒܝܬܐ ܘܗܘܝܬ ܒܣܝܡܐ ܪܒܐ. ܒܣܝܡܐ. ܪܒܐ ܚܕܐ ܠܝ ܗܡܙܡ ܠܝ ܡܢܘܟ. ܐܢܐ ܕܐܝܡ ܝܥܒܕܢ تتبع محطة ܕܝܘܟ. ܗܘܝܬ ܒܣܝܡܐ ܪܒܐ، ܗܘܝܬ ܒܣܝܡܐ، ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܗܘܐ ܒܣܝܡܐ ܡܝܩܪܐ ܘܝܠܝܡ ܪܒܝ ܐܣܡܥܝܠ، ܕܩܪܐ ܠܗ ܗܕܝܐ ܡܢ ܟܢܕܐ ܚܕ ܡܢ ܕܐܢܝ ܐܢܫ̈ܐ ܕܝܗܘܐ ܐܗܐ ܡܬܐ ܕܝܗܝ. ܗܠܒܬ ܒܐܬܝܐ ܝܠܗ ܒܘܩܪܐ ܠܐܟܐ، ܐܢ ܕܘܟܢ̈ܐ صخرية ܕܝܠܗ ܒܐܡܪܐ، ܝܥܢܝ ܕܟܐܦ̈ܐ، ܟܐܦ̈ܐ ܝܢܐ ܕܠܐ ܝܢܐ ܕܘܟܬܐ ܕܙܪܘܥܬܐ ܝܢ ܚܕ ܡܢܕܝ. ܕܡܓܕ ܪܒܐ ܕܘܟܢ̈ܐ ܟܐ ܗܘܝ ܐܢܝ ܡܘܠܟܢ̈ܐ ܕܚܘܟܡܐ، ܗܪ ܐܝܟ ܕܐܝܬܠܢ ܠܐܟܐ ܓܘ ܐܡܪܝܟܐ، ܐܝܬܢ ܡܘܠܟܢ̈ܐ ܕstate ܝܢܐ ܝܢ ܕfederal ܝܢܐ، ܝܡܨ ܥܒܕ ܡܢܕܝ ܕܥܒܕ ܒܝܗ، ܡܘ ܒܢܐ، ܩܐ ܡܢܝ ܒܙܒܢܐ، ܐܢܝ ܡܢܕܝܢ̈ܐ ܝܢܐ. ܐܝܢܐ ܗܠܒܬ ܚܙܐ ܠܘܟܘܢ، ܐܚܢܢ ܙܠܢ ܠܕܐܗܐ video، ܘܗܘܡܙܡ ܠܝ ܐܕܝܘܡ ܡܢ ܚܕܟܡܐ ܡܢܝܗܝ ܓܘ ܒܒܠ، ܐܕܝܘܡ ܬܠܦܘܢ ܗܘܡܙܡ ܠܝ ܒܚܕܐ ܐܘܪܚܐ ܐܚܪܬܐ ܐܡܝܪܐ ܠܗܘܢ. ܗܠܒܬ ܗܝܟ ܠܘܡܐ ܠܐ ܝܠܗ ܐܬܝܐ ܠfamily ܕܐܠܗܐ ܡܢܚ ܠܗ ܪܒܝ ܐܣܡܥܝܠ ܝܢ ܝܠܘܕ. ܐܘܦ ܚܕ ܠܐ ܝܠܗ ܡܘܝܐ ܫܡܗ. ܫܡܐ ܗܘܝܐ ܝܠܗ ܐܚܟܝ ܐܗܐ ܩܨܬ ܕܐܡܝܪܐ ܝܢܐ ܐܢܝ ܐܪ̈ܥܬܐ ܦܝܫܐ ܝܢܐ ܙܘܒܢܐ ܕܠܐ ܒܚܒܪܢ ܘܠܐ ܝܕܥܚ ܡܢܝ ܙܘܒܢܐ. ܘܗܠ ܐܕܝܐ ܠܐ ܝܕܥܝ ܡܢܝ ܝܠܗ ܙܘܒܢܐ. ܕܡܓܕ وزارة السياحة ܐܝܢ ܓܒ ܓܢܗ ܐܝܬܢ مستندات ܠܐܟܐ ܐܢܐ ܫܩܝܠܐ ܠܝ. ܠܐ ܝܢܐ ܡܚܙܘܝܐ ܚܕ ܕܝܠܗ ܙܝܠܐ ܙܘܒܢܐ ܐܪܥܐ ܘܡܕܘܥܐ ܐܝܟܐ ܝܠܗ ܐܗܐ ܙܘܒܢܬܐ ܝܢ ܡܢܝ ܝܠܗ ܙܘܒܢܗ ܝܢ ܩܐ ܡܢܝ ܝܠܗ ܙܘܒܢܗ. ܐܝܢܐ ܐܕ ܡܫܗܘܕ ܝܠܗ ܝܢ ܡܣܥܘܕ ܕܝܢܐ ܒܐܡܪܐ ܕܝܢܐ ܙܘܒܢܐ ܩܐܠܗ ܐܗܐ ܫܡܗ ܝܠܗ ܠܐܟܐ ܗܐ. ܐܗܐ ܕܐ ܦܘܠܚܢܐ ܝܠܗ ܡܢ وزارة السياحة ܘܒܫܪܟܐ ܕܬܪܘܢܬܐ ܩܐ ܩܢܝܬܐ ܕܗܘܝ ܩܐܠܗ ܘܩܐ وزارة السياحة. ܗܠܒܬ ܐܗܐ ܒܚܝܠܐ ܕܐܠܗܐ ܗܘܝܐ ܡܨܘܝܬܐ ܘܚܝܠܐ ܕܪܒܐ ܡܢ ܐܘܡܬܢ. ܣܒܒ ܐܝܟ ܕܐܡܝܪܢ ܐܝܬܠܢ ܩܝܘܡ̈ܐ ܓܘ ܐܬܪܐ ܐܢܝ ܓܗ ܓܙܝܠܐ ܝܢܐ ܣܘܚܨܝܐ ܘܣܚܣܘܝܐ ܝܢܐ، ܐܚܟܝ ܗܘ ܡܢܕܝ ܕܠܐ ܝܠܗ ܡܒܝܘܢܐ ܡܢ وزارة السياحة ܝܢ ܡܢ ܕܐܗܐ ܡܝܩܪܐ ܩܘܪܕܝܐ ܕܝܠܗ ܐܘܢ ܥܒܕܐ ܐܢܝ ܫܘܠܢ̈ܐ، ܠܐ ܝܢܐ ܡܚܙܘܝܐ ܩܕ ܟܡܐ ܐܪܥܐ ܕܚܘܟܡܐ ܝܠܗ ܫܩܝܠܐ ܘܟܡܐ ܐܪ̈ܥܬܐ ܐܚܪ̈ܢܐ ܕܝܠܗ ܙܒܝܢܐ. ܗܠܒܬ ܐܚܢܝ ܠܒܢ ܡܢ ܐܢܫ̈ܐ ܕܬܡܐ ܝܢܐ ܟܠܝܗܝ، ܒܚܝܠܐ ܕܐܠܗܐ، وزارة السياحة ܚܕ تعويض ܐܚܪܢܐ ܥܒܕܐ ܩܐܠܗ، ܐܦܢ ܐܢ ܕܝܢܐ ܙܘܒܢܐ ܐܪ̈ܥܬܐ، ܗܠܒܬ ܐܗܐ ܡܢܕܝ ܠܐ ܗܘܐ. ܐܝܢܐ ܚܕܐ ܩܢܝܬܐ ܓܘܪܬܐ ܝܠܗ، ܗܕܝܐ ܚܕ ܙܝܢܐ ܓܘܪܐ ܟܠ ܕܝܠܗ ܙܘܒܢܐ ܡܐܟܠ ܓܢܗ، ܣܒܒ ܒܝܕܥܝܐ ܝܬܘܢ ܐܢܐ ܐܪ̈ܥܬܐ ܒܘܫ ܒܐܣܩܝ. ܗܝܓܗ ܚܕܟܡܐ ܦܪܝܩܐ ܝܢܐ ܡܢ ܒܒܠ ܘܙܝܠܐ ܝܢܐ، ܙܘܒܢܐ ܝܢܐ ܕܗܘܝ ܠܗܘܢ ܚܝܘܬܐ ܐܚܪܬܐ، ܝܢ ܝܘܪܘܦ ܝܠܗ، ܐܡܪܝܟܐ ܝܠܗ، ܟܢܕܐ ܝܠܗ. ܘܐܢ ܦܝܫܢ̈ܐ ܕܬܡܐ ܓܪܓ ܗܝܟ ܥܕܢܐ ܠܐ ܙܒܢܝ ܗܘܘ، ܣܒܒ ܐܢܝ ܦܝܫܢ̈ܐ ܕܡܬܐ ܕܒܒܠ ܝܢܐ، ܚܝܘܬܝܗܝ ܬܡܐ ܒܬ ܗܘܝܐ ܘܒܚܝܐ ܝܢܐ ܐܢ ܟܡܐ ܫܢ̈ܐ. ܚܙܝܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܒܛܥܢܢ ܡܢܬܐ ܡܢ ܡܝܩܪܐ ܘܝܠܝܡ ܩܕ ܩܪܐ ܠܗ ܚܕ ܢܘܗܪܐ ܝܗܒ ܠܗ ܩܐܠܢ، ܘܒܚܝܠܐ ܕܐܠܗܐ ܟܠ ܡܢܕܝ ܒܬ ܗܘܐ ܨܦܝܝ ܩܐ ܒܢܝ̈ ܐܘܡܬܢ. ܘܐܚܢܝ ܗܪ ܒܨܚܨܝܚ ܠܕܐܢܝ ܩܨܬ ܐܚܪܢܐ ܕتجاوزات ܕܝܢܐ ܗܘܝܐ، ܐܢ ܐܝܬܢ تجاوزات ܚܕܐ ܓܗܐ ܐܚܪܬܐ ܒܬ ܡܕܥܝܢ، ܐܝܓܗ ܕܝܘܚ ܒܐܡܪܐ تجاوزات، ܐܝܬ ܗܘܐ تجاوزات ܠܟܘܪܐ ܓܘܢܐ، ܐܚܢܝ ܐܡܝܪܐ ܠܢ ܕܠܐ ܙܕܥܬܐ ܘܕܠܐ ܢܚܦܬܐ. ܐܝܢܐ ܗܕܝܐ ܠܡܬܐ ܕܒܒܠ ܚܕ ܢܘܗܪܐ ܐܝܬ ܗܘܐ، ܘܐܝܟ ܕܐܡܝܪܝ ܚܕܐ ܓܗܐ ܐܚܪܬܐ، even ܐܢܫ̈ܐ ܕܒܒܠ ܐܕܝܘܡ، ܐܢ ܕܗܘܡܙܡ ܠܝ ܡܢܗ، ܠܐ ܝܢܐ ܒܐܡܪܐ ܚܕ ܐܢܫܐ ܓܢܝܒܐ ܝܠܗ ܐܪܥܬܝܗܝ ܝܢ ܙܘܒܢܐ ܝܠܗ ܐܪܥܬܝܗܝ، ܒܐܡܪܐ ܝܢܐ ܠܐ ܝܘܚ ܒܝܕܥܝܐ ܡܘ ܒܪܐ ܠܗ، ܡܢܝ ܝܠܗ ܙܘܒܢܐ، ܕܐܟܝ ܝܠܗ ܦܝܫܬܐ ܙܘܒܢܬܐ. ܒܠܟܐ ܐܢܫ̈ܐ ܦܫܝܛܐ ܝܢܐ، ܠܐ ܝܢܐ ܒܝܕܥܝܐ ܩܕ ܐܢܐ ܐܪ̈ܥܬܐ ܐܚܪ̈ܢܐ ܠܐ ܝܗܘܐ ܕܐܘܦ ܚܕ ܝܗܘܐ ܕܚܘܟܡܐ، ܘܐܢܐ ܐܪ̈ܥܬܐ ܐܚܪ̈ܢܐ ܟܠ ܕܝܠܗ ܒܝܗ ܙܘܒܢܐ ܙܘܒܢܐ ܝܠܗ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܗܘܢ ܚܝ̈ܐ ܒܣܝܡ̈ܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܢ ܠܚܘܬܡܐ ܕܐܗܐ ܚܘܪܙܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܚܙܝܬܘܟܘܢ ܘܡܫܡܥܬܘܟܘܢ. ܛܥܢܢܐ ܕܡܢܬܐ ܡܢܘܟܘܢ، ܒܚܝܠܐ ܕܐܠܗܐ ܒܬ ܗܘܢ ܥܡܘܟܘܢ ܫܒܬܐ ܕܒܐܬܝܐ ܝܠܗ. ܦܘܫܘܢ ܒܫܠܡܐ.